ܗܢܝ ܓܝܬ. ܚܙܝ، ܝܐ ܩܨܬ ܓܪܓ ܐܕܝܘܡ ܨܦܚ ܠܗ. ܝܢ ܗܪܐ ܝܠܗ ܝܢ ܘܪܐ. ܗܪܐ ܘܪܐ ܝܥܢܝ ܡܘ؟ ܝܥܢܝ ܝܢ ܒܚܪܒܐ ܝܢ ܒܕܪܙܐ. ܝܥܢܝ ܡܢ ܬܢܚ ܠܗ ܩܨܬ ܩܪܘܫ ܠܐ ܩܒܝܠܗ؟ ܗܐ. ܩܒܠ ܠܗ، ܩܒܠ ܠܗ، ܠܐ ܩܒܠ ܠܗ. ܠܐ ܩܒܠ ܠܗ، ܝܢ ܒܚܪܒܐ. ܡܘ؟ ܡܥܢܝܐ ܝܠܗ ܝܥܢܝ ܟܝܦܘ ܝܠܗ. ܗܐ. ܣܒܒ ܗܕܟܐ ܫܒܝܩܐ ܠܝ ܩܨܬ، ܘܡܪܙܐ ܒܛܥܦܐ ܚܕ ܡܪܐ. ܘܚܙܡܢ ܠܗ 45 ܡܪܐ ܐܝܬ ܠܗ. ܪܒܐ ܨܦܝܝ، ܪܒܐ ܨܦܝܝ. ܐܢܐ ܦܬܚܢ ܩܨܬ ܝܢ ܐܢܬ؟ ܠܐ، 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 ܩܘܪܒܢܟ، ܩܘܪܒܢܟ ܐܢܬ ܬܘܚܠܐ. ܣܒܒ ܐܢܐ ܡܢ ܙܥܘܪܘܬܝ ܩܕ ܦܬܚܬ ܡܢܕܝܢ̈ܐ ܠܐ ܝܘܢ ܗܘܐ ܨܦܝܝ. ܬܪܐ ܦܬܚܢ ܗܘܐ ܠܗ ܚܙܬ ܐܝܢܐ ܙܪܩܝܬܐ ܓܘ ܦܬܐ ܕܒܒܝ. ܘܕܝ ܒܣܪܐ ܦܬܚܢ ܗܘܐ ܠܗ ܟܠ ܨܒܥܬܐ ܕܝܡܝ ܕܡܕܡܐ ܗܘܐ. ܦܢܓܪܐ ܦܬܚܢ ܗܘܐ ܠܗ، ܦܪ ܠܗ ܚܕ ܩܛܘܪܐ. ܓܘ ܚܝ̈ܐ ܕܠܐ ܓܗ ܦܬܝܚܘܢ ܪܕܝܘ. ܓܗ ܩܕܡܝܬܐ ܫܪܝ ܠܗ ܚܒܫܐ ܩܕܡܝܐ. ܓܗ ܕܬܪܝ ܐܢܐ ܩܝܬܐ ܩܝܬܐ ܒܝܬ ܪܕܝܘ. ܘܠܘܚ ܠܗ ܚܒܫܐ ܕܬܪܝ. ܘܓܗ ܕܬܠܬܐ ܐܢܐ ܗܠܐ ܠܐ ܩܝܬܐ ܒܝܬ ܪܕܝܘ. ܘܫܪܝܐ ܠܘܟ، ܗܢܐ ܡܘ ܐܡܪܝ ܠܗ، عاصفة الصحراء. ܬܪܐ ܕܡܕܪܣܐ ܦܬܚܢ ܗܘܐ ܠܗ ܒܬܪ ܚܕ ܟܦܫܐ ܡܬܪܐ ܐܝܢܐ ܗܘܐ ܠܗ ܚܪܒܝ، ܚܪܒܝ ܡܝܬܐ. ܩܐ ܒܘܬ ܗܕܟܐ ܐܢܐ ܠܒܝ ܦܩܕ ܚܕ ܡܢܕܝ ܒܥܝܢ ܦܬܚܐ. ܡܝܠܐ ܐܫܟܪܐ ܗܐ. ܐܢܐ ܘܦܬܚܐ ܩܣܡܬ ܠܝܬ ܠܢ ܡܘܕܠܐ. ܐܝܓܗ ܚܙܝܢܝ ܡܘ. ܗܝܕܝ ܬܐ ܛܪܝ. ܛܪܝ ܚܕܟܐ ܩܘܝܐ، ܛܪܝ ܠܝܬ ܟܡܪܐ. ܚܙܝܢܝ ܡܘ. ܐܬܝ ܐܚܟܝ ܬܘܚܠܐ ܩܨܬ ܕܘܪܐ ܚܪܬܐ ܛܘܪ ܒܟܝܦܝ. ܝܥܢܝ ܐܘܐ ܡܪܙܐ ܟܠ ܕܗܘܢ ܒܥܝܐ ܓܒܪ ܩܐ ܥܪܫܘ؟ ܗܐ. ܐܢܐ ܬܠܬܐ ܝܪ̈ܚܐ. ܐܢܐ ܬܠܬܐ ܝܪ̈ܚܐ ܕܘܙ. ܐܢܐ ܬܠܬܐ ܝܪ̈ܚܐ ܕܘܙ ܐܢܐ ܫܢܬܐ ܠܐ ܝܘܢ ܚܙܝܐ. ܟܠ ܝܘܡ، ܟܠ ܝܘܡ ܕܒܝܩܘ ܠܗ ܐܘܪܚܝ. ܗܐ ܐܡܝܪܐ ܠܘܟ ܐܪܫܝ ܒܥܝܢܐ، ܩܘܪܒܢܘܟ ܕܡܪ، ܗܐ ܐܡܝܪܐ ܠܘܟ ܠܝ ܡܒܕܢ. ܠܐ ܚܫ ܟܬܘܠܐ ܚܕ ܟܬܒܐ. ܘܒܥܝ ܒܪܒܝ ܩܐܠܗ. ܐܡܪܝ ܥܙܝܙܝ، ܟܬܒ ܠܗ ܚܕ ܟܬܒܐ ܘܦܪܘܩ. ܡܪܐ. ܐܚܪ ܠܐ ܡܨܢ ܠܝܬ ܠܝ ܟܡܦܝܘܬܪ. ܗܐ، ܚܙܚ ܬܠܦܙܝܘܢ ܠܐ ܝܬܘܢ ܦܬܝܚܘ. ܗܝ ܕܪܝܬ ܗܘܐ ܠܗ ܩܛܡܐ ܒܪܝܫܐ ܒܪܫ ܬܠܦܙܝܘܢܐ. ܩܡܘ ܫܒܘܩ ܡܢ ܦܠܫܐ ܘܣܠܒܐ ܘܚܪܒܐ ܘܪܩܕܐ ܘܙܡܪܐ ܘܫܝܫܬܐ ܕܓܢܐ ܡܘ ܐܝܬ؟ ܬܘ، ܬܘ ܚܕ ܓܡ ܙܡܚ، ܬܘ، ܬܘ. ܚܙܐ ܫܘ. ܐܕܝܘܡ ܐܢܐ ܘܡܝܫܐ ܒܥܝܚ ܐܡܪܚ ܠܟܝ ܚܕ ܡܢܕܝ. ܪܒܐ ܨܦܝܝ. ܐܝܢܐ ܚܒܪܐ ܦܐܫ ܒܝܠܢ. ܡܥܢܝܐ ܐܝܟ ܡܪܙܐ ܚܘܫ ܠܐ ܝܕܥܢ. ܗܐ، ܗܐ، ܗܘ ܩܐ ܚܕܫ ܦܐܫ، ܗܐ. ܝܕܥܬ ܡܘ ܗܪܫܘ؟ ܐܕܝܘܡ ܐܚܢܢ ܒܥܝܚ ܡܫܡܥܚ ܠܟܝ ܚܕ ܟܣܝܬ ܚܕܬܐ. ܕܡܘܪܘܢ، ܡܘܪܘܢ ܚܙܚ ܡܘܕܝ ܝܠܗ. ܠܐ، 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 ܠܐ. ܚܘܫ ܚܫܒܚ، ܚܘܫ ܚܫܒܚ ܐܢܐ ܐܝܟ ܕܝܢ ܐܢܐ ܗܕܝܐ. ܗܐ، ܗܐ. ܘܚܕ ܐܢܐ ܒܥܝܐ ܓܒܪ. ܡܡܝ ܐܢܬ ܡܘܕܝ ܒܚܫܒܐ ܠܐ ܝܠܗ ܥܝܒܐ؟ ܩܐ ܡܘܕܝ ܝܠܗ ܥܝܒܐ؟ ܠܒܟܝ ܒܛܠܒܐ ܝܠܗ ܓܘܪ. ܒܠܐ ܐܢܐ ܗܘܝܢ ܡܢ ܓܒܟܝ ܩܘܕܡܝ ܓܘܪܢ. ܠܐ ܗܡܢܬ ܢܝܡܘ، ܐܢܐ ܡܢ ܩܕܡ ܕܐܬܝܢ ܝܡܐ ܢܝܡܘ ܘܡܝܫܐܝܠ ܚܝܡܐ ܝܢܐ ܩܐ ܐܘܕܐ. ܠܐ، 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 ܠܐ ܗܕܟܐ. ܝܐ ܕܡܐ ܠܘܟ ܡܘ ܠܒܘܟ ܩܝܠܐ؟ ܚܙܝ ܥܪܫܘ، ܚܙܝ ܐܝܐ ܠܐ ܝܠܗ ܡܥܢܝܐ ܕܚܠܬܝ ܢܝܡܘ. ܠܐ ܐܡܪܬ ܚܠܬܝ، ܚܠܬܘܟ ܝܡܘܟ ܚܝܠܐ. ܚܙܝ ܠܘܟ، ܠܐ ܐܡܪܝ ܩܕ ܦܬܚܐ ܠܢ ܨܦܝܝ. ܚܙܝ ܥܪܫܘ، ܚܙܝ. ܗܐ، ܗܕܝܐ ܦܘܪܡܝ ܠܝ. ܗܐ، ܗܐ. ܐܢܬ ܒܥܝܬ ܓܘܪܐ؟ ܠܐ، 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 ܐܢܐ ܗܕܟܐ ܠܐ ܚܛܝܢܘܬ، ܚܕ ܓܗܐ ܦܠܛܝ ܓܘ ܬܠܦܙܝܘܢ ܩܐܠܝ ܨܦܝܝ. ܚܙܝ ܥܪܫܘ، ܐܢܐ ܐܡܪܢ ܩܐܠܟܝ ܩܨܬ ܟܪܝܬܐ ܘܚܠܝܬܐ. ܪܒܐ ܨܦܝܝ. ܐܢܐ ܬܪܝ ܝܪ̈ܚܐ ܡܪܙܐ ܗܘܐ ܠܗ ܢܦܝܠܐ ܒܬܪ ܡܝܫܐܝܠ. ܠܐ. ܡܪܙܐ ܢܦܝܠܬܐ ܝܠܗ ܒܬܪ ܡܝܫܐܝܠ؟ ܗܐ، ܗܐ. ܩܕ ܓܘܪܐ ܩܐ ܡܝܫܐܝܠ؟ ܒܣ ܩܐ ܡܘܕܝ ܝܠܗ ܢܦܝܠܬܐ ܒܬܪ ܡܝܫܐܝܠ؟ ܢܦܝܠܐ ܝܠܗ ܒܬܪܝ ܣܒܒ ܒܙܕܥܐ ܝܠܗ ܕܢܦܠ ܒܬܪܟܝ. ܦܘܪܡܝ ܠܟܝ؟ ܠܐ ܒܠܐ ܐܢܐ ܗܝܟ ܡܢܕܝ ܠܐ ܦܘܪܡܝ ܠܝ ܡܢ ܕܐܝܐ. ܒܬܪܝ ܒܬܪܟܝ، ܒܬܪܟܝ ܒܬܪܝ، ܐܝܐ ܒܬܪ ܕܐܝܐ، ܐܝܐ ܒܬܪ ܕܐܘܐ. ܡܫܡ، ܡܫܡ، ܡܫܡ. ܢܝܡܘ، ܢܝܡܘ، ܐܢܐ ܒܚܫܒܢ ܡܕܥܪܚ ܠܗ ܒܬܪ ܟܠ ܚܕ ܒܫܘܦܐ، ܩܕ ܐܝܐ ܦܪܡܝܐ ܐܚܢܢ ܡܘ ܚܡܪܐ. ܪܒܐ ܨܦܝܝ، ܫܪܚ ܠܗ ܡܢ ܩܕܡܬܐ. ܪܒܐ ܨܦܝܝ. ܡܪܙܐ ܗܘܐ ܠܗ ܢܦܝܠܐ ܥܠ ܚܘܬܗ. ܠܐ، ܢܦܝܠܬܐ ܚܘ ܠܐ ܝܠܗ ܡܝܬܐ. ܠܐ، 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 ܗܘܐ ܠܗ ܢܦܝܠܐ ܥܠ ܠܟܝ ܐܚܘܢܬܐ ܓܘ ܩܕܠܐ ܕܚܘܒܟܝ. ܘܒܥܝܐ ܡܘܕܝ ܗܘܐ، ܛܪܫܝܬܘܢ ܛܘܪܣܝܐ. ܗܘܐ ܠܗ ܡܝܬܐ ܩܐܠܟܝ ܟܠ ܝܘܡ ܚܕ ܫܥܪܐ ܝܠܗ ܡܠܚܘܡܐ ܒܝܟܝ. ܐܝ، ܒܝܓܝ ܡܫܡܥ، ܡܫܡܥ، ܡܫܡܥ ܚܕ ܡܢ ܫܥܪ̈ܐ ܩܐܠܟܝ، ܡܫܡܥ. ܝܐ ܐܪܫܢܘܣ، ܐܢܬ ܝܘܬ ܝܡܝ ܘܒܒܝ. ܐܡܪܬ ܐܚܪܢܐ ܗܪ ܗܘܝ ܠܗ ܝܬܘܡܐ. ܝܐ ܐܪܫܢܘܣ، ܐܢܬ ܝܘܬ ܝܡܝ ܘܒܒܝ، ܐܢܬ ܪܙܝ، ܐܢܬ ܫܪܘܝ ܕܐܘܦ ܟܒܒܝ. ܚܙܝ ܫܥܪܐ ܦܚܐ. ܝܐ ܐܪܫܢܘܣ، ܩܪܒܢ ܡܢܝ ܗܘܝ ܕܘܟܬܘܪܝ. ܗܝܓܗ ܚܙܝ ܡܢ ܕܘܟܬܘܪ ܝܠܗ ܦܪܝܫܐ. ܝܐ ܐܪܫܢܘܣ، ܩܪܒܢ ܡܢܝ ܗܘܝ ܕܘܟܬܘܪܝ، ܘܫܒܘܩ ܝܘܡܢ̈ܐ ܕܝܢܐ ܦܝܫܐ ܚܕܝܐ ܥܒܪܝ. ܝܐ ܐܪܫܢܘܣ، ܠܐ ܬܚܡܢܬ ܥܒܝܪܢ ܒܫܢ̈ܐ، ܥܕܢܐ ܕܠܙܡ ܝܗܒܢ ܢܘܪܐ ܬܢܐ ܬܢܐ. ܬܢܐ ܬܢܐ. ܒܣ ܝܢ ܩܪܢ ܐܚܪܢܐ. ܡܪܐ ܡܢܕܪܫ، ܡܢܕܪܫ ܐܚܪܢܐ. ܐܝܐ ܒܠܫܢܐ ܣܦܪܝܐ ܩܪܝ ܠܗ ܫܡܫܡܬܐ. ܠܐ ܝܠܗ، ܗܐ، ܠܐ ܬܠܬܐ ܝܪ̈ܚܐ ܝܠܗ ܡܛܝܐ ܠܐܟܐ ܘܝܠܗ ܡܘܫܟܚ ܠܗ ܚܕ ܥܕܢܐ ܕܫܡܫܡܐ ܩܐܠܗ. ܐܢܐ ܐܡܝܪܐ ܠܗܢܐ ܝܢܐ 70 ܫܢ̈ܐ ܟܘܡܐ ܕܠܝ. ܫܒܘܩ ܡܢ ܢܘܬ ܦܠܛܝ ܚܕ ܚܕ ܓܘ ܬܠܒܙܝܘܢ. ܕܩܪܝ ܚܙܚ ܡܪܙܐ ܡܘ ܝܠܗ ܟܬܝܒܐ. ܡܡܘܝܐ ܝܘܢ ܒܩܘܪܐ ܕܚܠܬܝ ܝܐ ܟܢܬܐ. ܐܝܐ ܕܐܟܝ ܩܘܪܩܙܐ ܚܠܬܝ ܝܐ ܟܢܬܐ. ܡܡܘܝܐ ܝܘܢ ܒܩܘܪܐ ܕܚܠܬܝ ܝܐ ܟܢܬܐ. ܘܝܘܡܐ ܕܥܝܢܝ ܩܐܠܟܝ ܚܙܐ ܠܗ ܘܠܝܬ ܠܗ ܫܢܬܐ. ܟܘܡܐ ܕܒܥܝܬ ܡܢ ܚܘܬ ܐܪܥܐ ܒܬ ܦܠܛܢ ܠܗ. ܛܠܒ ܠܗ ܣܗܪܐ ܠܕܪܬܐ ܕܝܘܡܐ ܒܬ ܡܝܬ. ܘܠܐ، ܘܠܐ، ܘܠܐ ܩܐܠܢ علاء الدين. ܝܐ علاء الدين، ܕܐܟܝ ܒܥܝܐ؟ علاء الدين، علاء الدين والمصباح السحري. ܝܠܬܐ علاء الدين، ܗܘ ܝܗܘܐ ܪܫ ܕܗܘ ܟܢܓܪܐ ܘܦܪܐ ܦܪܐ ܓܘ ܗܘܐ. ܗܝ ܒܣ ܡܢܐ ܡܩܪܝܚ ܓܘ ܡܕܪܣܐ ܒܝܬ ܣܛܝܡܐ. ܕܐܕܝܐ ܫܒܘܩ ܠܗ ܩܡܪ ܐܠܕܝܢ، ܩܪܝ ܫܥܪܐ. ܐܢܐ ܘܐܢܬ ܝܐ ܐܪܫܢܘܣ ܕܗܘܚ ܛܝܪ̈ܐ. ܡܢܕܪܫ ܦܪܚ ܠܗ علاء الدين. ܐܢܐ ܘܐܢܬ ܝܐ ܐܪܫܢܘܣ ܕܗܘܚ ܛܝܪ̈ܐ، ܒܬ ܡܠܚܡܚ ܟܬܒܐ ܕܚܘܒܐ ܡܠܝܐ ܡܫܥܪ̈ܐ. ܚܙܝ ܠܟܝ، ܗܕܝ ܩܨܬ ܕܗܘܝܐ علاء الدين والمصباح السحري ووياه بختنته. ووياه بختنته وشعره ومين الهانو. ܡܫܡܥ، ܡܫܡܥ. ܝܐ ܐܪܫܢܘܣ، ܩܒܘܠܐ ܝܘܢ ܐܢ ܓܘܪܬ ܠܝ، ܡܢܝ ܒܚܠܢ ܘܓܠܐ ܡܣܢ ܘܡܘܕܝ ܐܡܪܬ ܠܝ. ܡܢܝ ܒܚܠܢ ܘܓܠܐ ܡܣܢ، ܝܥܢܝ ܡܢܕܝ ܕܝܡܪܝ ܠܗ ܣܘܪܝܐ ܐܘܦ ܕܓܠܐ ܚܢܫܐ ܠܐ ܝܕܥܝ ܕܓܠܝ. ܐܝܐ ܒܟܬܐ ܗܘܐ ܠܗ ܒܣܦܪܐ، ܩܪܝ ܚܙܚ ܡܪܙܐ ܡܘ ܝܠܗ ܟܬܝܒܐ. ܡܝܠܗ ܓܘ ܢܬܝܬܐ ܕܡܪܙܐ ܘܐܢ ܦܝܫܐ ܓܘ ܢܬܝܬܐ ܕܗܝ ܒܟܬܐ. ܦܪܩ ܠܗ ܐܚܪܢܐ ܗܪ ܐܚܟܝ ܐܢܐ ܝܗܘܐ. ܐܢ ܒܥܝܬ ܐܙܡܝܢ ܐܚܪܢܐ ܟܣܠܗ. ܠܐ، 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 ܠܐ. ܐܢܐ ܡܠܝܢܐ ܝܢܐ. ܢܝܡܘ. ܐܢܐ ܒܚܫܒܐ ܝܘܢ ܐܝܐ ܡܪܙܐ ܒܝܝ ܝܠܗ. ܒܝܝ ܐܚܪܢܐ؟ ܡܝܠܗ ܠܗܠܟ. ܘܠܐ ܡܝܬܐ ܩܐܠܟ. ܡܘܫ ܩܪܝ ܠܟ ܡܝܫܐ ܡܢ ܕܐܢ ܫܥܪ̈ܐ ܐܚܪ̈ܢܐ ܒܫܕܢܐ. ܠܐ، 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 ܡܢ ܕܐܢ ܫܥܪ̈ܐ ܠܐ ܩܪܢ. ܐܢܝ ܡܪܙܐ ܒܓܢܗ ܩܪܝ ܠܗ ܩܐܠܟ. ܝܐ ܛܚ ܕܡܚܐ. ܐܪܫܘ ܡܘܕܝ ܐܡܪܐ ܚܬܝ؟ ܒܠܐ ܢܝܡܘ ܠܐ ܒܝܕܥܝܐ ܡܘ ܬܢܝܢܟ. ܐܝܐ ܡܪܙܐ ܠܒܝ ܒܘܫܠܗ ܒܕܐܢܝ ܫܥܪ̈ܐ. ܝܕܥܬ ܡܘ ܢܝܡܘ؟ ܡܘ؟ ܗܕܝܐ ܐܢܐ ܠܐ ܒܝܕܥܝܐ ܡܢ ܐܘܩܝ ܡܘ ܬܘܕܢ. ܕܐܝ ܡܢܕܪܫ ܕܚܠ ܠܗ ܒܣܛܠܝܢ. ܝܐ ܬܬܝ ܠܐ ܬܢܫܝܬܐ ܗܘܐ ܩܘܩܝ ܝܠܗ ܦܘܩܝ ܝܠܗ ܡܘ ܠܫܢܐ. ܐܠܐ ܕܝ ܟܡܐ ܕܓܢܟ ܡܪܚܒܐ ܟܡܐ ܕܡܛܚ ܐܝܕܐ ܓܘܪܐ. ܗܕܝܐ ܠܐ ܝܕܥܬ ܡܐ ܒܟܬܐ ܐܚܪܢܐ ܚܬܝ ܐܚܬܝ ܘܐܢܐ ܒܣܦܪܐ. ܐܙܣܬܝ ܠܐ ܝܠܗ ܐܘܐ ܩܘܪܒܐ. ܠܐ ܐܚܬܝ ܐܡܪܝ ܚܕ ܒܝܕܐ ܒܘܫ ܨܦܝܝ ܝܠܗ ܡܢ ܚܡܫܐ ܐܝܠܢ̈ܐ ܡܢ ܚܕ ܗܐ، ܐܢܐ ܡܢܟ ܝܢ ܐܘܐ ܡܪܙܐ ܚܕܟܐ ܓܪܘܒܐ ܝܠܗ، ܐܝܢܐ ܒܠܐ ܝܠܗ ܡܒܝܢ ܪܚܡܢܐ. ܠܐ ܢܝܡܘ، ܐܢܐ ܠܐ ܝܘܢ ܬܚܡܘܢܐ ܓܪܘܒܬܐ ܝܠܗ ܝܢ ܠܐ. ܒܒܐ ܐܙܐ ܒܪܘ ܚܡܘܫܬܐ ܡܚܝܢܐ ܪܫܗ ܓܠܛܢ ܠܗ. ܐܝܐ ܙܐ ܨܦܝܬܐ ܕܣܘܪܝܐ، ܡܢܐ ܒܚܠܢ ܘܓܠܐ ܡܣܐ ܘܡܝܠܐ ܒܛܪܩܦܬܐ ܒܕܪܐ، ܕܐܬܝܐ ܪܫܗ ܙܐ ܒܫܡܛܐ ܠܗ. ܐܚܪܢܐ ܡܘܕܝ ܒܣܦܪܐ ܚܬܝ؟ ܗܠܐ ܡܪܝ ܐܝܢ ܟܐ ܝܠܗ؟ ܘܝܠܗ ܓܘ ܐܘܬܐ ܚܕ ܡܩܪܢ ܠܗ. ܗܐ، ܗܐ، ܚܘܫ ܩܪܝ ܠܗ، ܚܘܫ ܩܪܝ ܠܗ. ܐܝܢܐ ܚܙܝ. ܠܐ، ܐܡܪܬ ܠܗ ܗܝܟ ܡܢܕܝ، ܗܐ؟ ܠܐ، ܠܐ، ܠܐ ܐܡܪ ܠܗ. ܫܝܫܢܐ. ܐܚܪܢܐ ܡܘ ܒܥܝܬ ܚܬܝ، ܘܠܐ ܩܣܡܬܐ ܚܬܝܚ ܠܗ. ܐܝܢܐ ܚܙܝ، ܟܠ ܡܢܕܝ ܚܫ ܠܗ ܠܩܕܡܐ، ܠܐ ܡܢܫܝܬ ܠܝ، ܗܐ، ܒܥܝ ܡܢܟ ܚܩܝܡܐ ܚܠܘܠܐ. ܠܐ، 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 ܕܐܟܝ ܡܢܫܝܢܟ؟ ܒܠܐ ܢܝܡܘ، ܐܢܐ ܗܪ ܡܢ ܕܗܘ ܝܘܡܐ ܕܚܙܝܐ ܠܝ ܐܝܐ ܡܪܙܐ، ܐܡܝܪܝ ܩܐ ܓܢܝ ܓܘ ܥܝܢܝ ܕܐܝܐ ܐܢܫܐ ܐܝܬ ܚܕ ܡܢܕܝ. ܬܢܝܢܐ ܚܕ ܡܢܕܝ ܢܝܡܘ، ܐܝܢܐ ܠܐ ܟܪܒܢ. ܡܘܪ ܚܬܝ، ܡܘܪ، ܠܐ ܟܪܒܢ. ܩܡܘ ܠܐ ܐܘܦ ܐܢܬ ܒܕܪܝܐ ܡܢ ܡܫܐ ܩܕ ܟܠܢ ܓܘܪܚ ܡܘܕܠܐ؟ ܟܐ ܠܐ ܡܘܫܟܚ ܠܗ ܚܕ ܫܝܕܢܐ ܐܚܪܢܐ ܫܒܘܩ ܡܢ ܡܝܫܐ. ܐܘܐ ܚܝ ܡܬܚܐ ܩܐ ܣܒܬܐ ܐܡܪܝ ܩܐ ܠܗ ܕܐܟܝ ܕܥܙܝܙܝ. ܐܡܪܗ ܐܬܘ ܐܠܗ ܚܠܐ ܒܪܬ ܠܥܙܝܙܝ، ܠܐ ܠܐ ܒܚܡܐ. ܐܘܐ، ܡܝܬ ܠܝ ܘܚܝܠܝ ܐܝܕܢ ܕܥܒܪܢ ܓܘ ܕܗܝ ܐܘܬܚ ܩܕ ܐܡܪ ܩܐ ܠܝ ܦܩܘܕ ܐܢܬ. ܠܝܬ ܗܠܐ، ܐܘܦ ܙܝܦܐ ܙܝܦ ܠܝ ܩܕ ܗܘ ܢܗܪ ܩܕܡ ܡܢܝ. ܐܘܐ ܩܨܘܪ ܠܝܬ ܠܗ. ܐܝ، ܐܝ، ܫܘܩ ܠܗ، ܫܘܩ ܠܗ، ܡܒܝܪܐ، ܒܝܪܐ، ܒܝܪܐ. ܐܠܗ ܒܪܘܢܢ ܡܘܝܐ ܠܢ، ܕܝܡܝܡܘܢ ܠܒܪܬܘܟܘܢ، ܘܚܕ ܓܘܢܩܐ ܝܠܗ ܫܛܪܢܐ، ܕܩܪ ܟܠܗ ܕܘܘܟܘܢ، ܘܥܕܢܐ ܕܡܪܢ ܥܐܕܘ، ܢܪ̈ܘܬܐ ܟܐ ܒܪܙܝ، ܘܐܘܪ̈ܙܐ ܓܢܒܪ̈ܐ ܘܙܚܡ̈ܐ، ܠܚܕ ܩܘܢܓܝܬܐ ܟܐ ܩܢܙܝ. ܐܝ ܙܡܪܬܐ ܕܒܪܚܢܐ ܠܝ ܒܐܘܪܚܐ ܠܐ. ܐܬܘ ܐܠܟ، ܐܬܘ ܐܠܟ، ܝܐ ܙܡܪܬܐ ܝܐ ܢܘ ܙܡܪܝܬܐ ܕܝܢܐ ܚܕܟܡܐ ܡܢ ܙܡܪ̈ܢ ܒܙܡܪܐ. ܚܙܝܐ ܠܝ ܚܠܝܬܝ ܒܐܝܕܘܟ ܘܪܕܐ، ܐܡܝܪܗ ܣܡܘܩܐ ܝܠܗ. ܐܡܝܪܗ ܠܐ ܙܪܕܐ. ܘܕܡܝ ܘܠܒܝ ܫܘܪܐ ܠܗ ܡܚܝܐ، ܘܕܡܗ ܒܓܪܝܐ، ܘܢܛܦܝܬܗ ܓܘܪܐ ܗܘܐ، ܥܠ ܨܕܪܝ ܗܘܐ ܒܫܝܐ، ܘܐܝܡܢ ܕܝܡܝ ܚܙܝܐ ܠܗ، ܩܡ ܠܗ ܓܠܕܐ ܡܣܝܐ ܠܗ، ܘܗܪ ܥܕܢܐ ܬܫܛܝܚܐ ܠܗ، ܐܘܦ ܙܐ ܐܘܬܝ ܡܚܝܐ ܠܗ. ܠܒܝ ܚܠܬܝ ܒܥܝܢܟ، ܐܝܟ ܕܠܐ ܝܠܗ ܒܥܝܐ ܣܗܪܐ، ܘܐܢܐ ܟܡܐ ܫܢ̈ܐ ܕܘܢ ܦܝܫܐ ܥܒܪܐ، ܝܡܪܐ، ܒܣܦܪܐ، ܒܣܩܪܐ. ܒܢܬܪܐ. ܘܟܘܣܝ ܡܢ ܚܫܐ ܫܘܪܐ ܠܗ ܢܬܪܐ. ܘܠܕܝ ܟܡܐ ܝܠܗ ܐܚܬܝ؟ ܕܐܬܝ ܐܪܒܥܐ ܙܡܪ̈ܝܬܐ ܒܙܡܪܐ ܠܗܘܢ ܕܝܐ ܦܬܐ، ܘܐܪܒܥܐ ܐܚܪ̈ܢܐ ܗܪ ܡܢ ܕܗܘ ܬܚܘܝܐ ܝܠܗ ܦܬܐ ܐܚܪܬܐ. ܘܡܙܡܪܐ ܠܗܘܢ ܕܝܐ ܡܚܝܪܐ. ܢܝܡܘ. ܡܪܝ ܗܕܝܐ، ܐܢ ܗܘܐ ܗܢܐ، ܝܠܗ ܛܠܒ ܠܗ ܩܕ ܝܗܘܐ ܗܢܐ. ܡܢ ܡܢܝ ܒܩܪ؟ ܗܝ ܓܢܗ ܡܢ ܟܐ ܝܕܥܐ ܡܢ ܡܢܝ ܒܩܪ؟ ܟܐ ܠܙܡ ܒܩܪܢ ܒܪܬܐ ܒܓܢܗ. ܐܚܫܐ ܚܬܝ، ܐܬܝ ܝܕܥܬ ܥܕܢܐ ܕܐܬܝ ܛܠܒܝ ܒܪܬܝ ܗܘܝ ܠܗ ܚܕ ܚܘܟܐ، ܠܐ ܝܠܗ؟ ܗܐ، ܗܐ. ܓܗܐ ܡܢܝ ܬܐ ܘܟܝܠܟ؟ ܐܝܬ ܐܢܐ ܡܐܝܟܐ ܡܝܬܢ ܘܟܝܠ؟ ܐܢܬ ܗܘܝ ܘܟܝܠܝ. ܐܢܐ ܙܐ ܡܪܐ ܐܢܐ ܒܬ ܗܘܝܢ ܘܟܝܠ. ܐܢܐ ܒܚܫܒܢ ܦܬܝ ܗܘܝ ܘܟܝܠ ܩܐ ܕܗܘ ܘܩܬ ܡܐ. ܡܘܢܝ ܡܪܙܐ. ܡܘܢܝ ܐܢܬ ܐܝܬܠܘܟ ܚܕ ܥܕܢܐ ܛܠܒ ܠܗ ܝܗܒ ܟܦܟܐ ܩܐܠܘܟ؟ ܗܐ. ܡܢܝ؟ ܒܒܝ. ܒܒܘܟ؟ ܒܝܬ ܣܬܝܦܢܐ ܡܐܝܟܐ ܡܝܬܢ ܘܟܝܠ؟ ܕܦܬܚ ܠܗ ܩܨܬ ܐܢܬ ܦܪܘܩ. ܡܢܕܪܫ ܦܬܝܚܐ ܠܗ ܩܨܬ ܕܦܬܚܐ. ܕܝܡܘ، ܩܘܪܒܢܘܟ، ܩܘܪܒܢܘܟ، ܘܐܢܐ ܙܪܝܢܐ ܡܪܐ ܩܐܠܝ ܐܢܐ ܦܬܚܢ ܠܗ ܩܨܬ. ܐܢܐ ܚܙܐ ܠܟ، ܗܕܝܐ ܒܬ ܐܬܝ، ܗܕܝܐ ܒܬ ܐܬܝ. ܚܘܢܝ ܡܪܙܐ، ܗܙܪ ܝܘܬ، ܐܙܠܚ ܠܛܠܝܒܘܬܐ. ܐܙܠܚ ܛܠܒܚ ܠܗ ܩܐܠܘܟ. ܐܙܠܚ. ܐܡܪܢ ܠܘܟ. ܗܕܟܐ ܕܘܟܢ̈ܐ، ܡܘ ܐܡܪܝ ܢܘܪܐ ܠܒܝܬܘܟܘܢ؟ ܠܐ، ܐܚܟܝ ܡܘ ܫܠܡܐ ܠܘܟܘܢ. ܐܚܟܝ ܫܠܡܐ ܠܘܟܘܢ. ܐܚܟܝ ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ. ܫܝܢܐ ܥܠ ܥܝܢܢ ܐܬܐ ܠܘܟܘܢ. ܗܕܐ ܟܠܗ ܐܢܬ، ܟܠܗ ܐܢܐ ܦܪܣ. ܐܢܐ ܢܘܟܠ. ܦܩܕܘܢ، ܡܘ ܒܥܝܬܘܢ؟ ܒܠܐ ܘܚܬܝ، ܥܒܕ ܚܕܟܡܐ ܒܚܬܐ. ܬܝܚ ܩܛܥ ܚܕ ܒܚܟܐ ܡܓܘ ܘܪܕܘܟܘܢ. ܝܐ، ܚܕ ܘܪܕܐ ܡܓܘ ܒܚܟܘܟܘܢ. ܚܕ ܘܪܕܐ ܡܓܘ ܒܚܟܘܟܘܢ. ܕܘܙܘܬܐ ܐܚܢܢ ܘܪܕܐ ܛܝܡܢܐ ܝܢܐ. ܛܝܡܢܐ ܝܢܐ، ܩܐ ܕܐܝܐ ܡܘ ܐܡܪܢ. ܐܝܓܗ ܚܙܝ، ܐܢ ܒܥܝܬ ܒܬ ܐܙܠܚ ܘܒܬ ܕܥܪܚ ܥܕܢܐ ܗܘܝ ܠܘܟܘܢ ܣܝܘ. ܘܐܢ ܚܙܐ ܠܢ ܗܠܐ ܚܝܘܢ̈ܐ ܝܢܐ، ܕܐܙܚ ܕܒܚ ܠܗܘܢ ܡܢ Oxfam. ܘܩܐ ܡܢܝ ܒܥܝܬܘܢ ܩܛܥܝܬܘܢ ܠܗ ܘܪܕܢ؟ ܩܐ ܕܐܘܐ ܛܪܙܢ. ܛܪܙܢ، ܡܢܝ ܛܪܙܢ؟ ܡܘ ܡܪܙܐ؟ ܩܐ ܡܝܩܪܐ ܡܪܙܐ. ܕܘܙܘܬܐ ܐܚܢܢ ܒܪܬܢ ܛܝܡܢܬܐ ܝܠܗ. ܡܘ ܝܠܗ ܩܨܬ؟ ܚܢܘ ܠܗ. ܢܝܡܘ، ܢܝܡܘ. ܐܙܚ ܐܬܝ ܕܠܚ ܡܢ ܒܝܬ ܡܓܕ، ܗܠܐ ܘܦܪܘܩ ܚܕ ܚܕ ܒܛܠܒܐ mortgage. ܕܘܙܘܬܐ ܐܘܪܚܐ ܝܠܗ ܐܙܠܢ ܒܩܪܢ ܒܪܬܐ ܒܓܢܗ. ܗܪ ܚܬܝ. ܘܐܢ ܐܢܫ̈ܐ ܐܬܝܐ ܒܛܠܒܚ ܡܘܕܝ ܡܪܐ؟ ܐܝܓܗ ܙܐ ܕܐܟܝ ܡܛܝܬܘܢ ܠܗ ܓܢܗ. ܐܝܐ ܠܐ ܗܘܝܐ ܗܘܐ ܟܡ ܦܠܛܘ ܐܪܒܥܐ ܕܢ̈ܐ ܡܢ ܒܘܕܠܐ. ܘܐܬܝ ܠܐ ܡܨܐ ܕܘܪܬ ܠܐܟܐ ܓܘ ܦܘܡܘܟ. ܗܪ ܚܬܝ، ܐܢܫ̈ܐ ܝܢܐ ܒܣܦܪܐ، ܡܘܕܝ ܡܪܐ؟ ܐܢܐ ܪܙܝ ܝܘܢ. ܒܪܬܢ ܪܙܝ ܝܠܗ. ܪܙܝ ܝܠܗ. ܪܙܝ ܝܠܗ. ܐܚܘܢܝ ܡܪܙܐ، ܐܝܓܗ. ܡܘ ܝܠܗ ܩܨܬ؟ ܝܠܗ ܪܙܝ. ܝܠܗ ܡܪܙܐ، ܝܠܗ ܪܙܝ. ܡܟܡܝ. ܒܪܬܢ ܪܙܝ ܝܠܗ، ܐܝܢܐ ܐܝܬܠܗ ܫܪܛܐ. ܕܩܘ، 99 ܫܢ̈ܐ ܝܠܗ ܘܫܪܛܐ ܙܐ ܐܝܬܠܗ. ܩܕܡܝܬܐ. ܩܕܡܝܬܐ ܓܪܓ ܚܬܢܐ ܙܒܢܐ ܠܝ ܚܕܐ ܐܣܩܬܐ. ܪܒܐ ܨܦܝܝ. ܡܢ ܗܪܘܕܣ. ܡܐܝܟܐ؟ ܡܢ ܗܪܘܕܣ. ܗܪܘܕܣ. ܐܚܘܢܝ ܡܪܙܐ، ܝܘ ܟܠܛܝܠܝ، ܒܥܝܐ ܙܒܢܬ ܠܗ ܚܕܐ ܐܣܩܬܐ ܡܢ ܗܝܪܘܕܣ. ܗܝܪܘܕܣ؟ ܗܐ. ܡܝ ܝܠܗ؟ ܠܐ ܗܝܪܘܕܣ. ܡܐ ܝܠܗ ܗܝܪܘܕܣ؟ ܗܪܘܕܣ، ܗܪܘܕܣ. ܗܪܘܕܣ. محمد الفايز. باب الدودي. ܡܘܪܝ، ܡܘܪܝ، ܒܙܒܢܚ، ܡܘܪܝ، ܡܘܪܝ. ܐܚܟܝ؟ ܘܒܥܝܢ ܙܒܢܐ ܠܝ ܚܕܐ ܗܝ ܡܚܘܪܬܐ، ܫܪܦܐ ܫܪܝܛܐ ܘܨܕܪܐ ܚܪܝܛܐ. ܚܕܐ ܗܝ ܡܓܘܗ ܚܪܝܛܐ. ܚܪܝܛܐ؟ ܐܝܟܐ ܡܬܚ ܠܗ ܚܪܝܛܐ؟ ܒܝܬ ܠܐܟܐ. ܡܘܪܝ، ܡܘܪܝ، ܒܙܒܢܚ، ܡܘܪܝ، ܡܘܪܝ. ܐܚܟܝ؟ ܘܒܥܝܢ ܙܒܢܐ ܠܝ. ܐܪܫܘ، ܐܪܫܘ ܚܬܝ، ܐܪܫܘ. ܐܬܝ ܪܒܐ ܠܐ ܡܚܐ ܓܘܡܫܐ. ܐܘܐ ܗܡ ܡܚܐ ܠܗ ܠܡܛܝ، ܗܠ ܗܪܘܕܣ ܕܐܟܝ ܡܛܝ؟ ܐܝܡܘ، ܝܥܢܝ ܐܚܢܢ ܠܐ ܒܕ ܚܠܘܠܐ؟ ܕܐܟܝ ܥܒܕܚ ܚܠܘܠܐ ܙܥܘܪܐ ܠܐܟܐ؟ ܡܝܫܐ، ܐܚܢܢ ܓܪܓ ܥܒܕܚ ܚܠܘܠܐ ܙܥܘܪܐ ܠܐܟܐ، ܠܐ ܝܠܗ؟ ܐܚܘܢܝ ܡܝܪܙܐ، ܝܘ ܐܚܪܬܐ ܡܪܐ، ܒܥܝܐ ܥܒܕܚ ܚܠܘܠܐ ܠܐܟܐ. ܚܠܘܠܐ؟ ܡܪܝ، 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 ܡܪܝ. ܐܚܟܝ؟ ܘܫܒܘܩ ܡܢ ܕܐܝܐ، ܒܥܝܢ ܩܫܐ ܒܪܢ ܕܡܓܪܕܝܟ ܒܪ ܚܠܢ. ܟܠܗ ܒܣܦܪܐ ܕܝ ܒܩܪܚ ܙܐ ܒܩܒܠ ܩܫܐ ܐܪܡܢܝܐ ܒܪ ܚܠܘܠ. ܒܟܬܐ ܕܐܘܐ ܡܘܕܝ ܬܚܡܘܢܐ ܝܠܗ، ܡܓܪܕܝܟ ܝܠܗ ܝܢ ܣܢܕܘܝܟ؟ ܗܐ، ܗܐ، ܒܩܒܠܐ ܝܠܗ، ܒܩܒܠܐ ܝܠܗ. ܡܘܕܝ ܒܬ ܩܪܝ ܘܩܪܘܬܐ؟ ܗܝ ܗܘܕܝ ܡܘܠܐ ܩܘܦܠܐ ܕܫܘܠܢ̈ܐ ܦܪܝܫܐ، ܡܨܦܚ ܠܗ ܡܢ ܠܐ ܓܢܗ ܘܦܪܩܚ. ܝܐ. ܗܐ. ܝܐ. ܠܐ ܦܪܩ ܠܘܟܘܢ. ܦܪܩ ܠܗ، ܦܪܩ ܠܗ. ܦܪܩ ܠܗ. ܪܒܐ ܡܢܝܘܙܬ. ܡܝܫܐ. ܗܐ. ܚܘܫ ܗܘܚ ܐܢܐ ܘܐܢܬ ܩܪܝ ܘܩܪܘܬܐ ܡܘܕܝ ܡܪܐ. ܝܐ ܕܝ ܓܘܪܐ ܠܐ ܡܨܝ ܠܝ ܓܒܪܝ. ܐܘܦ ܩܪܘܬܐ ܠܐ ܡܨܝܢ ܗܘܝܢ ܦܚܐ. ܝܐ ܚܙܝܢܝ ܡܘ ܐܢ ܒܥܝܬ ܐܢܐ ܒܕܐܡܪܢ ܠܗ ܡܚܫܐ ܕܝܠܗ ܚܕ ܕܪܩܘܒܠܬܐ. ܕܪܩܘܒܠܬܐ ܕܡܘ؟ ܝܥܢܝ ܡܥܢܝܐ ܝܠܗ ܒܗܡܙܡܢ ܡܢ ܡܪܙܐ ܩܕ ܐܘܦ ܐܢܬ ܡܢ ܒܥܝܬ ܡܢܗ ܡܢ ܕܐܪܫܐ ܒܓܒܪ. ܒܣ، ܒܣ، ܒܣ. ܢܝܡܘ، ܠܐ ܡܢܫܝܬ ܐܢܐ ܒܥܝܢ ܐܢܬ ܗܘܝܬ ܩܪܘܬܝ. ܡܝܫܐ. ܗܐ. ܗܘܝܬ ܩܪܘܝܐ ܩܬܝ؟ ܝܠܬܐ ܠܐ ܩܪܘܝܐ. ܩܪܝܒܐ، ܩܪܝܒܐ. ܣܒܒ ܩܪܘܝܐ ܓܘܐ ܒܕ ܗܘܐ. ܐܝܟܐ؟ ܗܐ، ܗܐ. ܐܝܟܐ؟ ܒܣ ܡܘܕܝ ܗܡܙܘܡܐ؟ ܒܣ ܕܩܪܝܒܐ ܘܩܪܘܬܐ. ܒܠܐ ܒܒܝ ܒܛܪܝܬܘܢ. ܩܪܝܒܐ ܩܪܝܒܬܐ ܩܐ ܡܘܕܝ ܝܢܐ؟ ܨܦܝܢܐ، ܨܦܝܢܐ، ܚܘܕܝ ܡܢ ܕܐܟܝ ܨܦܝܢܘܟ؟ ܬܐ ܐܢܐ ܘܚܠܬܝ ܢܝܡܘ. ܠܐ، ܐܢܬ ܘܚܠܬܝ ܢܝܡܘ. ܘܠܐ ܡܘܫܟܚ ܠܘܟܘܢ ܚܕܟܡܐ ܡܘܫܟܘܪܐ ܡܢܘܟܘܢ ܐܚܟܝ؟ ܠܐ ܡܐܝܟܐ. ܠܐ ܒܣܡܐ، ܠܐ ܒܣܡܐ. ܐܝ ܦܝܫܐ ܡܢܕܝ؟ ܗܐ. ܗܐ. ܐܢܐ ܒܥܝܢ ܡܝܬܚ ܚܕܐ ܙܡܪܬܐ ܡܢ ܐܪܝܙܘܢܐ. ܐܡܐ ܩܘܪܒܢ، ܚܘܕܝ ܡܪܙܐ ܫܒܘܩ ܐܢܐ ܦܪܫܢ ܠܗ، ܗܐ؟ ܐܝ، ܦܪܫܬ ܠܗ، ܦܪܫܬ ܠܗ. ܐܚܢܝ ܩܛܝ ܠܢ ܡܝܬܚ ܚܕܐ ܙܡܪܬܐ ܡܢ ܐܡܪܝܟܐ. ܗܝ، ܗܘ، ܗܘ، ܠܐ ܐܡܪܝܟܐ. ܐܚܬܘܢ ܣܘܪ̈ܝܐ ܡܘܕܝ ܝܬܘܢ ܒܒܝ؟ ܟܠ ܡܢܕܝ ܐܡܪܝܟܐ، ܡܟܕܘܢܠܕ ܐܡܪܝܟܐ، ܗܡܒܘܪܓܪ ܐܡܪܝܟܐ، ܒܘܫ، ܒܘܫ، ܐܡܪܝܟܐ، ܐܡܪܝܟܐ. ܠܐ ܐܡܪܝܟܐ، ܐܢܐ ܐܡܪܝ ܐܪܝܙܘܢܐ، ܐܪܝܙܘܢܐ. ܚܘܕܝ ܡܪܙܐ، ܠܐ ܐܪܝܙܘܢܐ، ܗܪ ܐܝܢܝ ܝܠܗ ܓܘ ܐܡܪܝܟܐ. ܐܪܝܙܘܢܐ. ܐܝ، ܓܘ ܐܡܪܝܟܐ ܝܠܗ. ܓܘ ܐܡܪܝܟܐ ܝܠܗ. ܓܘ ܐܡܪܝܟܐ ܝܠܗ. ܐܝ. ܙܐ ܒܣ ܡܘ ܝܠܗ ܐܡܪܝܟܐ؟ ܐܚܢܝ ܩܛܝ ܠܢ ܡܝܬܚ ܚܕܐ ܙܡܪܬܐ ܡܢ ܐܪܝܙܘܢܐ. ܗܘ! ܐܡܪܢ ܐܡܪܝܟܐ! ܡܢ ܐܡܪܝܟܐ، ܡܢ ܕܐܢܝ ܕܠܘܫܝ ܐܝܟ ܕܐܚܬܘܢ ܡܚܒܝܬܘܢ. ܡܢ ܠܥܠ ܚܪܝܛܐ، ܘܡܢ ܦܠܓܐ ܫܪܝܛܐ. ܘܡܢ ܠܬܚܬ ܦܪܝܛܐ. ܫܒܘܩ ܡܢ ܕܐܝܐ ܐܢܐ ܒܕ ܗܘܢ ܐܘ ܕܩܒܠ ܠܗܘܢ ܐܢܫ̈ܐ ܒܫܝܢܐ. ܗܝܓܗ ܐܢܬ ܡܘ ܝܕܥܬ ܗܡܙܘܡܐ ܩܕ ܩܒܠܬ ܐܢܫ̈ܐ ܒܫܝܢܐ؟ ܩܡܘ ܒܥܝܬ ܝܕܥܢ؟ ܩܡܘ ܡܘ ܒܥܝܐ ܗܘܐ؟ ܩܙܝ ܟܠܢ ܘܐܢܫ̈ܐ ܐܬܝ ܐܚܘܢܘ̈ܬܝ. ܗܘ، ܗܘ. ܠܐ ܩܡܬܝܬܢ ܗܘ ܡܢܕܝܢ̈ܐ، ܡܣܩܝ ܠܗ، ܡܨܠܝ ܠܗ. ܐܝ، ܗܘ، ܠܐ، ܡܘܪܡ ܠܘܟ ܪܒܐ. ܐܝ، ܚܫܒܢܐ، ܐܝ. ܐܚܘܢܘ̈ܬܝ. ܗܘ، ܗܘ. ܘtest, test, one, two, one, two. Test, one, two, one, two. ܐܝ. ܐܚܘܢܘ̈ܬܝ ܘܚܬܘ̈ܬܝ، ܘܝܐ ܚܠܝܐ ܒܢܘܢܝ ܘܒܢܬܝ، ܩܒܘܠܘܟܘܢ ܝܘܢ ܒܫܝܢܐ ܪܫ ܪܫܝ ܘܬܪܝ ܥܝܢܬܝ. ܩܠܝ ܪܡܐ ܝܠܗ؟ ܗܐ، ܡܘ ܝܠܗ ܚܣܐ؟ ܐܡܐ ܗܘ ܝܠܗ ܒܐܡܪܐ ܩܠܝ ܪܡܐ ܝܠܗ. ܐܡܢ ܡܢܗ. ܐܡܐ ܗܘ ܒܐܡܪܐ ܩܠܝ ܪܡܐ ܝܠܗ. ܐܡܢ ܡܢܗ. ܗܘ ܐܢܐ ܒܠܘܩܐ ܬܡܘ. ܟܒܘ، ܟܒܘ، ܟܒܘ. ܗܘ ܡܘ ܒܥܝܬ؟ ܠܐ، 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 ܚܘܕܝ ܒܣ. ܩܠܘܟ ܪܡܐ ܝܠܗ، ܝܥܢܝ ܡܘ ܓܘ جهنم. ܐܝ، ܓܘ جهنم. ܡܘ ܟܠ ܚܠܘܠܢ̈ܐ ܗܕܟܐ ܝܗܘܝ؟ ܓܘ ܡܘܕ ܚܠܘܠܐ ܥܒܝܪܐ ܛܘܒܪܡܝܐ ܕܡܘܕܝ ܝܢܐ ܐܡܝܪܐ. ܐܢܐ ܝܕܥܢ. ܒܫܝܢܐ، ܒܫܝܢܐ ܐܬܐ ܠܘܟ، ܒܫܝܢܐ ܐܬܐ ܠܘܟ، ܠܐ ܕܩܪܝܒܐ ܛܒ، ܠܐ ܕܩܪܝܒܐ ܪܫܡܝܐ ܛܒ، ܠܐ ܕܚܬܢܐ، ܡܠܟܐ، ܡܠܟܬܐ، ܐܕܝ ܫܪܚ ܒܪܩܝܐ، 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 ܐܢܐ ܠܐ ܒܥܝܢ ܒܪܩܝܐ ܓܘ ܚܠܘܠܐ. ܒܪܩܝܐ ܠܝܬ. ܒܛܠܒܐ ܝܘܢ ܡܢ ܐܠܗܐ، ܗܘ ܕܒܪܐ ܠܗ ܩܐܠܘܟܘܢ، ܐܗܐ ܚܕܘܬܐ ܕܐܕܝܘܡ ܫܪܝܐ ܒܝܬܐ ܕܟܠܘܟܘܢ. ܐܕܝܘܡ ܡܪܙܐ ܘܐܪܫܠܘܣ ܒܬ ܫܪܝ ܚܝ̈ܐ ܚܕ̈ܬܐ. ܣܦܪܝܬܘܢ. ܡܘܕܝ ܝܚܝܐ؟ ܗܘ، ܗܠܐ ܡܢܕܪܫ ܗܘ. ܡܢܕܪܫ ܗܘ. ܟܒܘ، ܟܒܘ. ܡܪܙܐ، ܐܝܡܢ، ܐܝܡܢ. ܚܘܕ ܥܠ ܒܢܝ ܒܝܬܐ ܘܓܪܘܣܝ ܒܢܘܢ̈ܐ ܘܒܢܬ̈ܐ. ܐܝ ܣܦܪܝܬܘܢ. ܐܝ ܣܦܪܝܬܘܢ. ܘܝܢ ܡܢܕܪܫ؟ ܝܐ ܪܒ ܡܘܕܝ ܝܚܝܐ؟ ܡܢܕܪܫ ܗܘ. ܐܘܠܐ ܟܝܕܬ ܠܝ ܩܐ ܚܠܘܠܝ. ܐܢܐ ܠܐ ܒܝܕܥܝܐ ܒܬ ܡܘܕܝ ܝܚܝܐ. ܡܢ ܕܟܬܘܪ̈ܐ ܕܐܕܝܘܡ ܝܢܐ ܥܠ ܦܒܝܟܘܝܬ̈ܐ ܪܒܐ. ܗܝ ܝܢܐ ܚܕܟܡܐ ܡܐܟܐ ܘܚܕܟܡܐ ܬܡܘܗܐ. ܡܬܘܒܐ ܝܢܐ ܓܘ ܚܫܘܫܐ ܕܦܦܣܝ ܘܒܫܫܐ ܝܢܐ ܒܘܬܗ. ܘܒܬܪ ܚܕܟܡܐ ܒܫܡܐ ܕܝܢܐ ܗܘܐ ܚܙܝܬ ܟܘܟܐ ܟܘܠܐ ܦܠܛܠܗ. ܘܐܬ ܒܚܫܒܬ ܕܩܢܬܐ ܝܠܗ ܛܠܒܐ ܠܗ ܡܡܪܢܐ. ܐܠܝܫܥ، ܩܒܠ ܐܢܫ̈ܐ ܒܫܝܢܐ. ܟܬܝܒܐ ܝܠܗ ܩܢܘܢܐ ܕܘܟܬܘܪ. ܐܝ، ܐܝܢ ܝܬܒܐ ܗܘܝ ܡܬܚܠܘܠܐ ܚܕ ܚܕ ܟܟܟܐ، ܐܢܫ̈ܐ ܗܪ ܚܕ ܛܥܡܐ ܠܐ ܫܩܠܝ. ܫܩܠܝ. ܚܢܝܡ̈ܐ ܘܐܓܠܪ̈ܐ، ܒܢܘܢ̈ܐ ܘܒܢܬ̈ܐ ܕܗܟܪ̈ܐ. ܨܦܝܝ ܝܠܗ ܗܟܪ̈ܐ ܡܗܘܡܪܐ ܠܝ. ܗܐ، ܐܢܐ ܚܫܒ ܠܝ ܬܢ ܕܘܝܪ̈ܐ. ܡܢ ܒܬܪ ܦܪܩܐ ܗܡܙܡܬܝ، ܐܗܐ ܚܠܘܠܢ ܒܬ ܫܪܐ. ܟܡܐ ܕܒܥܝܬܘܢ ܐܟܠܝܬܘܢ، ܟܡܐ ܕܒܥܝܬܘܢ ܫܬܝܬܘܢ. ܐܝܢܐ ܡܢ ܒܬܪ ܕܐܙܠܝܬܘܢ ܘܥܠ ܒܬܘ̈ܬܐ ܡܛܝܬܘܢ، ܠܐ ܫܪܝܬܘܢ ܠܩܝܒܬ ܐܝܟ ܕܗܡܫܐ ܥܒܕܝܬܘܢ. ܒܠܐ ܟܠܘ ܚܠܝܬܐ ܝܗܘܐ، ܐܝܢܐ ܚܕܟܐ ܟܪܝܬܐ ܝܗܘܐ. ܘܢܬܝܬܐ ܕܚܬܢܐ ܐܡܪܬ ܡܢ ܒܬܪ ܩܕܪܗ ܦܠܝܛܐ ܝܗܘܐ. ܒܠܐ ܚܬܢܐ ܘܪܕܐ ܝܗܘܐ ܘܠܐ ܝܗܘܐ ܚܫܝܚܐ ܩܐ ܕܝܗ. ܐܢܐ ܐܝܕܝ ܒܩܛܠܢ، ܐܢܐ ܡܨܝܠܗ ܝܠܗ ܡܝܬܐ. ܐܝܐ ܟܠܗ جهنم. ܡܕܚܠܬܐ ܝܗܒܠ ܠܗܘܢ ܩܠܢ، ܡܛܝܒܐ ܕܦܢܬܐ ܘܒܝܬ، ܟܠܗ ܦܠܛ ܠܢ ܦܘܩܩܢ. ܚܕ ܓܒܪܐ ܒܪܝܙܐ ܡܠܝܐ ܡܚܘܛܐ ܘܚܪܒܘܫܐ، ܟܠ ܚܕ ܒܢܕܝܐ ܒܟܝܦܗ ܘܩܐ ܕܗܘ ܕܦܢܐ ܓܪܓܘܫܐ. ܚܙܝܐ ܠܟܝ ܚܬܐ ܕܚܬܢܐ، ܟܡܐ ܝܗܘܐ ܓܢܗ ܒܫܫܘ. ܡܢ ܟܠܗ ܐܘܪܙܐ ܪܩܕ ܠܗ ܕܪܝܢ ܒܩܛܒܐ ܒܪܝܫܗ. ܕܐܟܝ ܨܦܝܝ ܐܢܐ ܠܝܬ ܠܝ ܚܬܐ. ܘܡܢ ܒܬܪ ܦܪܩܢ ܩܒܠ ܠܗܘܢ ܐܢܫ̈ܐ ܕܟܠܘ ܒܫܝܢܐ. ܣܝܪܝܠ ܝܪ، ܗܪ ܟܠܝ ܗܘܝ ܗܪܝܪܝܪ. ܐܢܟ ܦܣܣ. ܠܐ ܒܣ. ܡܝܫܐ، ܐܢܐ ܒܚܫܒܢ ܠܫܢܐ ܕܝܢ ܠܐ ܗܡܙܡܬ ܒܨܦܝܝ، ܢܘܚܐ ܒܟܪܟܝܬ ܠܗ. ܐܝܢܐ ܐܢܬ ܚܕܟܐ ܟܪܟܝܬ ܠܫܢܐ ܕܝܢ. ܡܝܫܐ، ܬܠܚ. ܡܝܫܐ. ܗܐ. ܝܐ. ܐܡܪܢ. ܐܢܐ ܗܠ ܥܘܡܪܐ ܠܐ ܡܨܢ ܡܛܢ. ܠܐ ܡܨܬ ܡܛܬ؟ ܠܐ. ܐܝ ܒܣ ܕܐܟܝ ܒܥܝܬ ܐܢܫܐ ܦܪܚ ܠܘܟܘܢ؟ ܓܘ ܬܠܝܦܘܢ. ܠܐ، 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 ܠܐ ܬܚܡܢ. ܐܢܐ ܐܝܐ ܩܫܐ ܪܒܐ ܕܘܣܬܝ ܝܠܗ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܠܐ ܬܚܡܢ، ܠܐ ܬܚܡܢ، ܩܫܐ ܕܘܣܬܘ ܝܠܗ. ܐܝ، ܕܐܟܝ ܨܦܝܝ، ܕܐܟܝ ܨܦܝܝ. ܡܢ ܝܘܢ ܐܘܦ ܡܢ ܕܐܢ ܡܚܝܕܐ ܠܗ ܫܫܘܒܫ. ܝܥܢܝ ܡܘ ܝܠܗ ܡܥܢܝܐ؟ ܡܥܢܝܐ ܝܠܗ ܬܢܝܢܐ ܩܫܐ ܕܐܬܝܐ ܠܐܟܐ ܒܪܟܐ ܠܢ. ܘܐܢܬ ܒܚܫܒܐ ܩܒܠ ܩܫܐ ܐܬܐ ܠܐܟܐ ܒܪܟ ܠܘܟܘܢ؟ ܩܡܘ ܠܐ ܩܒܠܐ؟ ܚܕ 20 ܦܘܢܕܐ ܓܘ ܐܝܕܗ ܕܐܬܝܐ ܒܪܟܬܐ. 20 ܦܘܢܕܐ؟ ܘܠܐ ܒܒܝ ܨܦܝܝ ܝܠܗ، ܘܝܢܐ ܩܫܘܟܘܢ ܐܪܙܐ. ܡܘܕܝ ܒܬ ܐܢܫ̈ܐ؟ ܡܥܢܝܐ ܐܢܫ̈ܐ ܠܐ ܟܝܕܝܬܘܢ؟ ܗܠܒܬ ܟܝܕܚ ܐܢܫ̈ܐ ܢܝܡܘ، ܒܣ ܡܨܪܦܐ ܕܚܠܘܠܐ ܕܐܟܝ ܦܠܛܚ ܠܗ؟ ܪܒܐ ܨܦܝܝ، ܝܥܢܝ ܐܢܬܝ ܗܠ ܗܕܝܐ ܟܡܐ ܐܢܫ̈ܐ ܐܝܬܠܟܝ ܩܐ ܟܝܕܐ؟ ܠܐ ܝܠܗ ܟܠܝܬܐ ܟܡܐ ܐܢܫ̈ܐ ܐܝܬܠܢ. ܐܝܬ ܚܕ ܠܝܣܬܐ، ܫܡܢ̈ܐ ܕܟܠܗ ܐܢܫ̈ܐ ܓܘܗ ܝܢܐ. ܗܕܝܐ ܗܕܟܐ ܝܢܐ ܥܒܕܐ ܐܢܫ̈ܐ. ܕܝ ܗܕܟܐ ܡܘܪܘܢ، ܐܢܐ ܙܐ ܐܡܪܐ ܝܐ ܒܒܝ ܐܠܗܐ ܡܘܠܗ ܚܙܢ. ܚܙܚ ܪܢ ܐܢܫ̈ܐ ܝܢܐ ܓܘ ܟܠ ܚܠܘܠܐ. ܗܕܝܐ ܐܚܢܢ ܐܝ ܠܝܣܬܐ ܐܝܟܐ ܩܦܚ ܠܗ؟ ܐܝܢܐ ܚܙܚ ܡܢܝ ܝܠܗ ܥܒܝܕܬܐ ܚܠܘܠܐ، ܗܘ ܐܚܪܝܐ ܟܣܠܗ ܡܫܟܚܚ ܠܗ. ܗܠ ܕܐܗܐ ܚܒܪܐ ܚܘܬ ܝܕܥܚ ܠܗ ܘܠܐ ܝܕܥܚ ܠܗ ܒܟܝܕܚ ܠܗ. ܗܐ. ܘܚܫܘ ܚܕ ܕܢܐ ܠܐ ܐܬܝ ܠܗ ܕܐܟܝ ܒܝܕܥܚ. ܒܘܫ ܗܣܢܝ ܡܢ ܕܐܝܐ ܠܝܬ. ܝܢ ܕܗܘܐ ܫܘܚܠܦܐ ܘܐܕܪܝܣܐ، ܩܕ ܟܝܕܬܐ ܠܐ ܡܛܝܐ ܠܗ. ܘܝܢ ܙܐ ܕܐܢ ܡܛܝܐ ܠܗ ܟܝܕܬܐ، ܝܥܢܝ ܙܘܙ̈ܐ ܦܪܝܩܐ. ܘܝܢ ܙܐ ܗܘܝܐ ܒܘܫ ܩܘܪܒܐ ܠܗܘܢܐ ܝܠܗ، ܕܗܘܝ ܡܝܬܐ. ܡܢܝ ܡܝܬ ܠܗ؟ ܗܝܟ ܚܕ، ܗܝܟ ܚܕ. ܐܠܗܐ ܡܢܚ ܠܗ. ܚܝܠܐ ܕܐܠܗܐ، ܚܝܠܐ ܕܐܠܗܐ، ܗܝܟ ܚܕ ܠܐ ܡܝܬܐ ܗܠ ܦܪܩܐ ܚܠܘܠܢ. ܚܙܝ ܐܪܫܘ، ܐܢܐ ܐܝܬ ܠܝ ܚܕ ܚܝܠ. ܟܝܕܠܘܟܘܢ ܩܐ ܐܢܫ̈ܐ، ܠܐ ܟܝܕܠܘܟܘܢ ܐܢܫ̈ܐ ܗܪ ܒܗܡܙܡܝ. ܝܥܢܝ ܡܘܕܝ ܝܠܗ ܡܥܢܝܐ؟ ܡܥܢܝܐ ܝܠܗ ܗܪ ܣܦܚ ܠܗ ܒܠܝܠ ܓܢܢ ܠܐܟܐ. ܡܝܬܚ ܚܕܟܐ ܣܢܕܘܝܟܐ، ܚܕܟܐ ܡܢܕܘܝܟܐ، ܡܢܐ ܡܢܕܘܝܟܐ ܒܣܝܡܐ، ܗܐ؟ ܘܒܢܕܚ ܘܒܫܘܪܚ ܘܒܪܩܕܚ ܘܦܪܩ ܠܗ ܚܫܐ. ܡܘ ܗܘܐ ܠܗ، ܡܘ ܗܘܐ ܠܗ؟ ܗܝܟ ܡܢܕܝ، ܗܝܟ ܡܢܕܝ. ܐܠܗܐ ܡܢܚ ܠܗ، ܐܠܗܐ ܡܢܚ ܠܗ. ܒܠܐ ܐܪܫܘ ܚܬܝ، ܡܝܫܐ ܕܘܣ ܝܠܗ. ܚܪܬܐ ܒܕܐܢ ܙܘܙ̈ܐ ܒܐܙ ܕܪܝܬܘܢ ܐܠܗ ܠܕܝܬ ܐܡܪܝ ܠܗ ܗܠܝܡܘܢ. ܐܘ، ܐܘ. ܗܐ، ܗܐ. ܗܠܝܡܘܢ، ܝܥܢܝ ܡܘ ܗܠܝܡܘܢ؟ ܗܠܝܡܘܢ ܩܐ ܐܚܘܢܝ ܕܐܡܪܢ، ܝܥܢܝ ܡܢ ܒܬܪ ܕܓܘܪܝܬܘܢ، ܠܐ ܝܠܗ؟ ܗܐ. ܐܢܝ ܕܐܝ ܐܡܪܐ ܗܠܝܡܘܢ، ܘܐܬ ܕܝܪܐ. ܐܢܝ ܕܐܡܪܝ ܗܠܝܡܘܢ، ܘܐܬ ܦܠܘܛܐ ܘܝܡܐ. ܘܝܡܐ. ܗܠܝܡܘܢ ܦܫܩܘܠܘܢ، ܗܠܝܡܘܢ ܦܩܕܘܢ، ܗܠܝܡܘܢ، ܗܠܝܡܘܢ. ܗܠܝܡܘܢ، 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 ܗܠܝܡܘܢ. ܗܪ ܕܠܐ ܦܣܘܚ ܦܠܛܐ. ܐܘܐ ܕܘܣ ܝܠܗ ܗܡܙܘܡܐ؟ ܗܠܒܬ ܠܐ ܝܠܗ ܗܡܙܘܡܐ ܕܘܣ. ܐܝܐ ܗܡܙܡܬܐ ܡܐܝܟܐ ܡܘܝܐ ܠܗ؟ ܕܐܟܝ ܡܐܝܟܐ ܡܘܝܐ ܠܗ؟ ܠܐ ܒܬ ܐܙܠܬܘܢ ܛܝܪܐ، ܠܐ ܝܠܗ؟ ܗܐ. ܗܝܓܗ ܥܕܢܐ ܙܪܩܢ ܬܟܝܬܐ ܡܐ ܒܐܡܪܝ ܩܐܠܘܟܘܢ؟ ܗܠܝܡܘܢ، ܘܗܘ ܒܝܗܒܠ. ܒܬ ܐܙܠܬܘܢ ܡܛܝܬܘܢ ܗܘܬܝܠ، ܗܠܝܡܘܢ ܘܗܘ ܒܝܗܒܠ. ܒܬ ܐܙܠܬܘܢ ܓܘ ܬܟܣܝ، ܗܠܝܡܘܢ ܘܗܘ ܒܝܗܒܠ. ܒܬ ܐܟܠܝܬܘܢ، ܗܠܝܡܘܢ ܘܗܘ ܒܝܗܒܠ. ܒܬ ܐܙܠܬܘܢ ܥܠ beach، ܗܠܝܡܘܢ ܘܗܘ ܒܝܗܒܠ. ܗܠܝܡܘܢ ܒܠ ܗܠܝܡܘܢ، ܗܠܝܡܘܢ ܒܠ ܗܠܝܡܘܢ، ܗܠܝܡܘܢ ܒܠ ܗܠܝܡܘܢ. ܗܕܟܐ ܝܠܗ ܝܠܗ. ܠܐ، ܗܕܟܐ ܠܐ ܝܠܗ ܕܘܙ. ܐܝܐ ܫܡܗ ܠܐ ܝܠܗ ܗܠܝܡܘܢ. ܐܝܐ ܫܡܗ ܝܠܗ honeymoon. Honeymoon. ܝܥܢܝ ܟܠܐ ܘܚܬܢܐ ܒܬܪ ܦܪܩܐ ܚܠܘܠܐ، ܕܐܙܠ ܚܕ ܐܬܪܐ ܘܦܝܫܝ ܬܡܐ ܚܕ ܝܪܚܐ. ܚܕ ܝܪܚܐ. ܐܝܬܐ ܓܘ ܕܗܘ ܝܪܚܐ، ܟܠ ܠܝܠܐ ܠܒܬܪ ܕܣܗܪܐ، ܦܚ ܠܝ ܕܘܫܐ ܡܘܕܠܐ. ܘܠܐ ܦܠܛ ܠܗ ܣܗܪܐ؟ ܠܐ ܦܠܛ ܠܗ ܣܗܪܐ، ܒܛܚܠܬ ܗܕܝ ܛܢܢܝ. ܠܐ ܦܠܛ ܠܗ ܣܗܪܐ ܐܚܪܢܐ ܐܝܡܐ ܕܘܫܐ ܠܝܬ. ܚܪܬܐ؟ ܠܐ ܐܡܪܝ ܛܚ ܠܝ ܕܘܫܐ ܡܘܕܠܐ. ܩܘܪܒܢܟ، ܩܘܪܒܢܟ، ܐܪܫܡ ܐܝܬ ܠܝ ܚܕ ܡܢ ܕܘܫܐ ܛܝܡܢܝ. ܐܡܪܢܘܟ، ܐܢܐ ܠܒܝ ܦܩܥ ܡܢ ܕܘܫܐ. ܠܐ ܐܬܐ ܙܘܕ ܡܢܝ ܡܚܡܨܐ. ܠܐ ܬܚܡܢ، ܠܐ ܬܚܡܢ، ܗܝ ܥܕܢܐ ܕܐܪܫܡ ܐܟܠܐ ܠܘܟ، ܨܘܕܘܟ ܛܥܬܐ. ܐܘ ܕܟܐ ܡܐܟܠܝ ܠܗ؟ ܢܝܡܘ. ܚܙܝ، ܐܚܪܢܐ ܩܛܥܬܐ ܐܝܐ ܝܠܗ. ܚܠܘܠܐ ܠܝܬ. ܗܐ، ܘܙܡܪܬܐ ܡܢ ܦܪܙܘܢܐ ܠܝܬ. ܗܐ، ܘܡܝܡܬܐ ܚܪܝܛܐ ܘܡܪܝܛܐ ܡܢ ܗܝܪܘܕܣ ܠܝܬ. ܗܐ، ܘܩܒܠܬܐ ܕܐܢܫ̈ܐ ܒܫܝܢܐ. ܗܐ، ܘܠܐ ܩܫܐ ܕܐܢܝ ܒܠܐ ܚܠܘܠܐ ܩܫܐ ܕܝܢ. ܗܐ. ܚܕ دقيقة، ܚܕ دقيقة. ܚܙܚ ܐܚܬܘܢ ܠܐ ܒܥܝܬܘܢ ܩܫܐ ܕܝܢ ܕܐܬܝܐ ܘܠܐ ܩܫܐ ܕܝܘܟܘܢ. ܒܣ ܡܢܝ ܒܘܪܟܐ ܠܗ؟ ܡܘܠܐ ܥܒܕܠܐ؟ ܥܙܝܙܬܝ، ܩܫܐ ܩܡܘ ܠܐ، ܥܙܝܙܬܝ. ܬܠܬܐ ܐܪܒܥܐ ܡܢܕܝܢ̈ܐ ܝܢܐ ܐܢܐ ܒܬ ܥܒܕܢ ܠܗܘܢ ܩܐܠܘܟ. ܒܘܢܝ ܐܢܬ ܡܘ ܗܘܐ ܠܟ؟ ܫܗܪܐ ܩܪܝܬ، ܒܘܪܟܐ ܕܥܒܕܬ، ܐܢܫ̈ܐ ܒܫܝܢܐ ܩܒܠܬ. ܐܢܐ ܒܙܕܥܐ ܝܘܢ ܒܬܪ ܚܕܟܡܐ ܬܢܝܐ ܐܘܦ ܝܠ̈ܐ ܙܥܘܪ̈ܐ ܐܢܐ ܕܥܒܕܢ ܠܗܘܢ ܩܬܘܟܘܢ. ܥܙܝܙܬܝ، ܐܢܐ ܠܐ ܒܥܝܢ ܢܦܠܬ ܬܚܘܬ ܕܝܢܐ. ܩܫܐ ܒܪܟ ܠܘܟܘܢ ܝܢ ܫܡܫܐ، ܚܕ ܡܢܝ ܩܐܠܝ ܠܐ ܝܗܒܐ. ܐܢܐ ܠܐ ܒܥܝܢ ܚܪܓܬܘܢ ܙܘܙ̈ܐ. ܡܝܫܐ، ܚܙܝ، ܠܐ ܒܟܝܦܝ ܝܠܗ، ܠܐ ܒܟܝܦܘܟ. ܐܝܐ ܒܥܝܐ ܩܫܐ. ܡܘܕܝ ܝܗܘܐ ܫܡܗ؟ ܚܠܛܐ ܕܚܝܠܐ ܘܡܓܪܕܝܟ. ܡܓܪܗܝܟ، ܦܪܩ ܠܗ ܘܚܫ. ܕܝܡܘ ܠܗܪ ܐܘܐ ܡܓܪܕܝܟ ܝܠܗ ܣܛܝܡܐ ܒܝܬܐ ܕܓܒܚܬܐ. ܡܢ ܐܪܒܥܐ ܓܘܪ̈ܢܘܬܐ ܗܝܟ ܚܕ ܠܐ ܦܝܫ ܠܗ. ܐܝ ܒܘܠܐ ܡܥܢܝܘ، ܡܥܢܝܘ ܝܠܗ ܬܪܝ ܡܢܕܝܢ̈ܐ. ܝܢ ܩܬܝ ܕܗܘ ܡܓܪܕܝܟ ܠܐ ܝܠܗ ܚܝܪ، ܘܝܢ ܙܐ ܥܕܢܐ ܕܒܘܪܟܐ ܚܕ ܚܠܛܐ ܥܒܕܐ. ܕܐܟܝ ܒܬ ܗܘܝܐ؟ ܠܐ، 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 ܐܚܪܢܐ ܡܘ ܒܬ ܗܘܝܐ؟ ܬܠܬܐ ܓܘܪ̈ܢܘܬܐ ܚܕ ܒܪ ܕܗܘ ܐܚܪܢܐ ܘܪܩܘ ܐܬܐ ܠܗܘܢ ܘܚܫ ܠܗܘܢ. ܡܘ ܥܒܕ ܠܗ، ܡܘ ܥܒܕ ܠܗ؟ ܗܝܟ ܡܢܕܝ، ܗܝܟ ܡܢܕܝ. ܠܐ ܡܠܚ ܠܗ، ܠܐ ܡܠܚ ܠܗ. ܘܐܠܗܐ ܝܕܥ ܩܘܕܡܐ ܝܘܡܐ ܐܚܪܢܐ ܒܫܡܥܐ ܕܝܢܐ ܘܪܩܐ ܕܥܘܩܝ ܙܡܬ ܠܗ. ܒܘ ܡܫܝܚܐ، ܒܘ ܡܫܝܚܐ، ܗܢ ܡܢ ܓܒܚ ܐܢܐ ܒܕ ܐܣܩܢ ܗܘܐ، ܒܥܝܢ ܗܘܐ ܚܕ ܡܓܪܕܝܟ، ܚܕ ܬܪܟܬܪ ܘܒܕ ܥܒܕܢ ܗܘܐ ܠܗ ܗܕܟܐ ܠܝܦܢ، ܐܚܪܢܐ ܒܝܕܥܝܐ ܒܕ ܥܒܕܢ ܗܘܐ ܠܗ ܕܘܙ. ܢܝܡܘ، ܐܢܐ ܒܚܫܒܐ ܝܘܢ ܐܝܐ ܡܝܫܐ ܕܘܙ ܝܠܗ ܗܡܙܘܡܐ. ܝܥܢܝ ܗܕܝܐ ܐܢܬ ܒܥܝܬ ܒܪܟܬ ܠܢ ܐܘܪܚܐ ܕܣܘܪ̈ܝܐ؟ ܠܐ، ܒܪܟܢ ܠܘܟܘܢ ܒܐܘܪܚܐ ܕܓܢܝ، ܩܕ ܠܐ ܐܪܡܢܝ̈ܐ ܟܪܒܝ ܘܠܐ ܣܘܪ̈ܝܐ. ܝܥܢܝ ܒܥܝܬ ܒܪܟܬ ܠܢ ܒܘܪܟܐ كامل؟ ܥܙܝܙܬܝ، ܥܙܝܙܬܝ، ܦܪܓܘ ܒܘܪܟܐ ܩܐܠܘܟܘܢ ܡܠܝܢܐ ܝܠܗ. ܐܢܬ ܒܚܫܒܐ ܝܘܬ ܐܘܐ ܡܨܐ ܟܠܐ ܪܫ ܐܩܠܐ 10 دقيقة؟ ܐܚܪܢܐ ܒܫܪܢ ܒܕ ܐܢ ܡܢܕܝܢ̈ܐ ܕܩܫܐ ܝܐܡܪ ܐܢܐ ܥܒܕܝܬܘܢ ܠܗܘܢ، ܐܝܢܐ ܐܢܫ̈ܐ ܠܐ ܥܒܕܝ ܠܗܘܢ. ܘܚܪܬܐ ܒܬ ܐܡܪܬ ܐܢ ܡܢܕܝܢ̈ܐ ܕܩܫܐ ܝܐܡܪ ܐܢܐ ܠܐ ܥܒܕܝܬܘܢ ܠܗܘܢ، ܐܝܢܐ ܐܢܫ̈ܐ ܥܒܕܝ ܠܗܘܢ. ܥܙܝܙܬܝ، ܠܐ ܬܚܡܢܬ ܐܢܬ ܚܕ ܒܘܪܟܐ ܒܬ ܥܒܕܢ ܠܘܟܘܢ. ܡܝܫܐ، ܐܚܢܢ ܒܥܝ ܠܢ ܠܚܡܐ ܘܚܡܪܐ، ܠܐ ܝܠܗ؟ ܠܐ، ܠܐ، ܒܬ ܥܒܕܢ ܗܪ ܗܕܟܐ ܣܥܕܐ. ܚܙܝ ܢܝܡܘ، ܐܢܬ ܛܘܝܬ ܠܙܝܡܝ ܒܚܝܪܬ ܠܝ ܚܪܬܐ، ܗܐ؟ ܡܘ ܒܬ ܗܘܝܢ ܠܙܝܡܘܟ؟ ܐܢܐ ܒܬ ܗܘܝܢ ܩܪܘܬܐ. ܐܝ ܗܘ، ܐܝ ܗܠܠ ܕܝܬ ܓܢܘ، ܠܐ ܝܠܬܐ ܩܪܘܬܐ ܠܝܬ ܐܚܪܢܐ ܦܪܩ ܠܗ. ܐܠܗܐ ܠܐ ܢܛܪ ܠܘܟ ܨܦܝܝ، ܚܫ ܠܗ ܥܝܡܐ ܡܢܝ. ܢܝܡܘ، ܝܥܢܝ ܐܝܡܢ ܒܚܫܒܐ ܝܘܬ ܫܪܝܚ ܠܗ ܚܠܘܠܐ؟ ܐܚܪܢܐ ܢܝܬܘܢ ܗܙܪ ܗܪ ܗܕܝܐ. ܐܝܢܐ ܐܢܐ ܒܥܝܢ ܫܚܠܦܢ ܐܝܐ ܥܝܡܝ. ܕܩܘ ܬܐܡܢܝ، ܩܘ ܫܚܠܦ، ܩܘ ܐܙܚ ܫܚܠܦ، ܩܘ. ܡܪܙܐ، ܐܘ ܡܪܙܐ، ܡܪܙܐ. ܠܐ ܒܠܐ ܓܘܪ. ܡܝܫܐ، ܐܘܐ ܡܘ ܝܠܗ ܩܨܬܗ؟ ܢܝܡܘ، ܫܒܘܩ ܠܗ ܐܝ. ܐܢܐ ܐܪܒܥܐ ܥܕܢܐ ܓܒܝܪܬܢ ܝܕܥܢ ܡܘܕܝ ܝܠܗ ܩܨܬ. ܐܝܐ ܥܕܬܐ ܕܐܘܪܙܐ ܝܠܗ. ܡܢ ܩܕܡ ܓܘܪܐ ܕܥܒܕܝ ܠܗ ܓܢܗ ܡܣܟܢ̈ܐ ܚܘܒܢ̈ܐ ܫܠܝ̈ܐ. ܟܠܗ ܗܡܙܡܬܐ ܕܗܘܝܐ ܥܙܝܙܬܟ ܩܘܪܒܢܟ، ܐܢܐ ܚܠܦܟ، ܐܢܐ ܢܕܪܟ، ܡܝܬܢ ܩܬܟ، ܥܦܪܟ ܘܐܩܠܬܟ. ܒܬܪ ܓܘܪܝ ܦܪܩܝ، ܡܝܠܗ ܓܘ ܢܬܝܬܟ، ܩܛܡܐ ܓܘ ܥܝܢܬܟ، ܫܝܕܢܬܐ، ܡܘܚܪܡܬܐ، ܡܢܚܦܢܬܐ. ܓܘܓ، ܓܘܓ، ܡܫܟܚܐ ܡܢܕܝ ܩܠܘܫܐ. ܐܬ ܘܐܠܗܘܟ، ܐܬ ܘܐܠܗܘܟ، ܚܙܝܬ ܗܕܟܐ ܚܬܢܐ ܒܩܘܬ. ܡܣܬܪ ܡܪܙܐ. ܡܣܬܪ ܡܪܙ. ܘܗܕܪ ܓܢܘܟ ܒܝܬ ܣܛܝܡܐ ܩܘ. ܠܐ ܦܝܪܟ ܘܪܗܬ ܡܡܚܝ ܠܢ ܠܐ ܓܣܢ ܓܘ ܩܪܩܦܬܘܟ. ܒܪܙܐ. ܝܥܢܝ ܒܪܙܐ. ܚܙܝ ܗܘ ܡܝܬ ܠܗ. ܩܘܡ ܡܫܝܚܐ ܝܐ ܐܪܫܠ ܣܛܘܝܐ ܚܙܡܝܬܐ ܕܘܠ. ܡܠܐܟܐ ܓܒܪܝܠ. ܚܕ ܡܢܗ ܩܡ ܗܘܐ ܠܗ ܗܪ ܐܬܟ ܡܝܬ ܠܗ. ܗܘ ܐܚܪܢܐ ܒܕܪܢܐ ܙܘܕܐ ܡܝܬ ܠܗ. ܒܥܒܕܐ ܬܠܬܐ ܙܪܢܐ ܙܪܢܐ ܘܒܩܝܠܐ ܡܝܬ ܠܗ. ܗܘܐ ܠܗ ܡܒܝܘܢܐ ܐܘܐ ܙܐ ܝܬܝܒܐ ܪܫ ܟܘܪܣܝ ܗܕܟܐ ܘܡܝܬ ܠܗ. ܘܡܫܝܚܐ ܘܐܘܦ ܝܠܗ ܝܕܝܥܐ. ܐܘܢ ܟܪܝܬܐ ܝܠܗ ܡܝܐ ܓܗܢܡ. ܐܢ ܦܝܫ ܗܘܐ ܠܗ ܝܕܥܢ، ܦܝܫ ܗܘܐ ܠܗ ܒܬ ܐܙܠ ܗܘܐ ܚܘܬ ܐܝܕܐ ܘܐܩܠܗ. ܡܣܟܢܐ ܟܡܐ ܠܒܝ ܡܚܘܛܘܬ. ܠܐ ܠܗܠܝ ܡܘܢܙܠ ܠܗ ܘܠܐ ܕܘܫܐ ܐܟܠ ܠܗ. ܐܠܗܐ ܡܢܚ ܡܝܬܘܟܘܢ، ܐܠܗܐ ܡܢܚ ܣܒܘܢܝ. ܠܡܢܝ ܡܝܬ ܠܗ؟ ܡܝܬ ܣܛܝܡܐ ܐܬ ܛܠܝܬ ܗܘܝܐ ܡܝܬܐ، ܕܩܘ. ܠܐ، ܠܐ ܝܢ ܗܘܐ ܡܝܬܐ. ܕܩܘ. ܐܝ، ܩܘ. ܝܘ، ܡܝܬ ܠܗ ܐܫܬܐ ܡܝܬܘܢܝ. ܕܐܟܝ ܡܘܕܝ ܒܥܝܢ ܓܘ ܡܢ ܒܪܝܢܐ ܩܐ ܡܢܝ ܒܓܒܪܢ؟ ܐܪܫܘ، ܐܪܫܘ. ܐܪܫܘ، ܐܪܫܘ، ܐܝ ܐܪܫܘ ܬܡܘܗܐ. ܗܝ، ܗܝ، ܗܝ. ܐܢܐ ܐܝܐ ܠܐ ܒܥܝܢ ܐܝܬ ܠܗ ܚܕ ܕܟ، ܕܟ، ܕܟ. ܐܟܐ، ܐܟܐ ܟܡܐ ܡܢܝ ܡܫܟܠܐ ܐܪܫܝ. ܐܪܫܝ؟ ܗܝ. ܐܪܫܝ ܚܫ ܠܗ ܚܕܘܪܐ ܓܢܗ. ܗܝ. ܗܝ، ܕܩܘ، ܕܓܘܓ ܚܝܪܐ ܓܘܓ ܠܗ ܒܛܠܫ ܚܕ ܓܘܓ ܨܦܝܝ. ܗܝ، ܗܝ، ܟܐ ܓܘܓ ܕܡܓܘܓ ܠܝ، ܠܝܬ ܠܝ ܩܘܬ. ܠܝܬ ܠܘܟ ܩܘܬ؟ ܠܐ. ܗܝ، ܒܣ ܕܐܟܝ ܒܥܝܬ ܓܘܪܬ؟ ܚܘܠܝܬ ܢܘܒܬܐ ܡܠܐ ܡܓܘܓܢ ܠܗ. ܠܐ، ܠܐ. ܠܐ، ܠܐ ܥܒܪܬ ܬܡܐ، ܗܐ؟ ܝܐ، ܠܐ ܥܒܪܬ ܬܡܐ. ܠܐ، ܠܐ ܥܒܪܬ. ܬܓܒܪܢܐ، ܬܓܒܪܢܐ ܒܚܝܕܐ، ܠܐ ܬܓܒܪܢܐ. ܗܝ ܡܘܝܐ ܠܗ، ܡܘܝܐ ܠܗ، ܡܘܝܐ ܠܗ. ܗܝ ܡܘܝܐ ܠܗ، ܡܘܝܐ ܠܗ، ܡܘܝܐ ܠܗ. ܒܠܐ ܕܘܓܠܐ، ܕܘܓܠܐ ܘܝܠܗ ܬܡܢܓܐ. ܒܠܐ ܡܝܡܘ ܐܬ ܠܐ ܝܕܥܢ ܠܝ ܛܡܘܬܐ ܕܡܐ. ܝܕܥܬ ܡܘ ܒܬܚܪܐ؟ ܡܘ؟ ܒܬܚܪܐ ܝܢܐ ܥܕܢܐ ܕܓܗܐ ܩܕܡܝܬܐ ܓܒܪܝ. ܒܠܐ ܕܘܣ ܬܢܝ، ܘܩܕܡܝܐ ܚܕ ܡܢܕܝ ܐܚܪܢܐ ܝܠܗ. ܒܬܚܪܐ ܝܢܐ ܝܡܝ ܐܡܝܪܗ ܩܬܝ، ܒܪܬܝ، ܗܫܝܪ ܗܘܝܬ، ܐܝ ܥܕܢܐ ܕܩܫܐ ܕܗܘܝܐ ܒܪܘܚܘܟܘܢ، ܠܐ ܫܒܩܬ ܚܬܢܐ ܕܫܐ ܠܗ ܐܩܠܐ. ܚܪܬܐ ܟܠܗ ܫܢ̈ܐ ܕܚܝ̈ܐ ܦܝܫܐ ܬܚܘܬ ܚܘܟܡܐ. ܘܚܪܬܐ؟ ܚܪܬܐ ܩܫܐ ܒܪܘܟܘܢ، ܚܕܢܐ ܚܝܚܝܬܐ ܢܝܚܐ ܢܝܚܐ ܡܘܪܡܐ ܠܗ ܐܩܠܐ ܘܡܘܬܒܐ ܠܗ ܥܠ ܐܩܠܝ. ܘܚܪܬܐ؟ ܚܪܬܐ ܐܢܐ ܙܐ ܓܠܕܐ ܓܠܕܐ ܓܪܝܫܐ ܠܝ ܐܩܠܝ ܘܡܚܝ ܠܝ ܚܕ ܪܦܣܐ ܥܠ ܐܩܠܐ. ܗܘ ܩܠܝ ܐܢܐ. ܘܚܪܬܐ؟ ܚܪܬܐ ܚܬܢܐ ܬܘܪܩܠܗ، ܚܫ ܠܗ ܩܬ ܠܗ ܒܝܬ ܫܡܫܐ. ܘܒܝܬ ܕܫܡܫܐ ܐܝܬ ܗܘܐ ܢܘܩܝܐ، ܘܗܘ ܢܘܩܝܐ ܚܕܪ ܠܗ ܥܠ ܓܘܠܐ ܕܩܫܐ. ܗܘ ܫܪܐ ܐܢܐ. ܘܚܪܬܐ؟ ܚܪܬܐ ܕܟܢܐ ܕܩܫܐ ܟܠܝܬܐ ܝܗܘܐ ܚܕ ܐܢܫܐ. ܗܘ ܐܢܫܐ ܐܝ ܥܕܢܐ ܕܚܙܐ ܠܗ ܚܡܪܐ ܥܠ ܓܘܠܐ ܕܩܫܐ، ܟܦ ܠܗ ܒܥܝܬܐ ܡܙܠܐ ܓܘܒܐ ܕܩܫܐ. ܓܘ ܕܟܝܦܬܗ ܪܫܗ ܩܝܬܐ ܝܠܗ ܒܪܫܐ ܕܩܪܘܝܐ، ܚܕ ܚܒܪܐ ܡܩܪܘܝܐ ܘܚܕ ܡܢ ܕܗܘ ܐܢܫܐ ܘܫܘܪܐ ܠܗ ܦܠܫܐ. ܩܛܡܐ ܒܪܫܝ. ܘܚܪܬܐ؟ ܚܪܬܐ ܚܙܢ ܒܟܬܐ ܕܩܫܐ ܐܬܐ ܠܗ ܒܫܫܐ ܒܫܫܐ. ܠܐ ܡܪܝ ܚܢܐ ܐܠܟ. ܩܡ ܠܗ ܚܬܢܐ ܘܕܒܩ ܠܗ ܩܬܝ ܘܡܢ ܕܗܝ ܟܘܬܐ ܟܕ ܠܒܟ ܒܥܝܐ. ܒܣ، ܒܣ، ܒܣ. ܚܕܝܬܘܢ ܚܛܪ ܫܪܚ ܠܗ ܒܘܪܟܐ. ܝܡܐ ܘܐܫܐ ܘܦܩܕܘܢ ܬܪܚܢ ܒܣ ܡܪܘܟܘܢ. ܝܩܪܐ ܡܝܪܙܐ ܦܩܕ ܣܠܝܢܓܐ ܕܐܝܐ ܟܕܝܠܟܘܟ. ܠܐ، ܗܝܪܝ. ܕܐ ܡܢ ܕܝܦܟܐ. ܝܐ، ܠܐ ܢܛܪ ܨܦܝܝ. ܐܝ، ܕܐ ܥܓܒ ܠܗ ܕܚܟܐ. ܝܡܐ، ܡܢܝ ܚܡܢܘܬ ܗܘܐ ܬܡܘܗܐ. ܐܝ، ܡܢܗ. ܐܕܝ ܟܝܬ ܗܘܐ ܡܢܝ ܚܕܢܐ. ܡܝܩܪܬܐ ܐܪܫܢܘܣ، ܦܩܕ ܠܟ ܚܕܟܡܐ ܟܣ ܚܬܢܐ ܒܣܡܐ ܠܟ. ܘܫܪܬ ܝܢܐ ܥܙܝܙܬܝ. ܡܝܡܘ، ܐܘܐ ܡܬܘ ܠܗ ܠܣܟܠܘ. ܘܐܘܐ ܠܣܚܬܢܐ. ܝܐ ܕܘܟܐ ܟܡܬ ܠܗ. ܫܒܘܩ ܠܗ، ܫܒܘܩ ܠܗ ܪܫܘܟ، ܫܒܘܩ ܠܗ. ܒܠ ܦܪܩ ܡܫܩܠܢ ܐܢܐ، ܫܩܠܗ. ܗܕܝܐ ܐܢܐ ܒܐܙܠ ܟܠܬܐ ܩܕ ܫܒܩ ܠܗ ܒܘܪܟܢ. ܒܘܢܝ ܡܪܙܐ، ܚܫܠܝ ܬܡܐ، ܟܣ ܐܪܫܐ، ܟܣ. ܠܐܟܐ ܡܪܙܐ، ܠܐܟܐ ܟܠܝ ܟܣܠܝ. ܢܝܡܘ، ܡܡܢܘ، ܬܐ ܟܠܝ ܟܣܠܝ، ܬܐ. ܐܕܝܘܡ ܩܪܬ ܫܒܘܣ، ܐܢ ܒܣܡܐ ܠܘܟܘܢ ܦܩܕܘܢ ܟܠܝܘܢ ܬܡܘ. ܪܒܐ ܨܦܝܝ. ܡܪܙܐ، ܬܐ ܡܢܝ، ܬܐ. ܢܝܚܐ ܓܘ ܦܪܬܠܬܐ، ܢܝܚܐ، ܢܝܚܐ. ܐܚܘܢܘ̈ܬܝ ܘܚܬܘ̈ܬܝ. ܡܪܙܐ، ܠܐ ܗܕܟܐ، ܠܐ ܗܕܟܐ، ܠܐ ܗܕܟܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܕܝܘܡ ܟܠܢ ܓܡܝܥܐ ܝܘܚ ܠܐܟܐ، ܓܡܥܚ ܠܗܘܢ ܬܪܝ ܡܢܕܝܢ̈ܐ ܒܚܕܕܐ. ܘܗܡܘܢܐ ܝܘܢ ܦܬܘ ܒܬ ܗܘܝܐ ܡܢܬܝܬܐ ܘܚܘܒܐ ܘܫܠܡܐ. ܫܥܘܪܝ ܡܘܪܘܢ ܩܡ ܕܢܫ̈ܐ، ܫܥܘܪܝ ܚܬܝܬܢܐ. ܗܝ، ܢܝܡܘ، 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 ܒܚܙܝܬ ܕܘܟܬܐ؟ ܒܝܬܢ ܩܡܬܐ ܠܐܟܐ ܝܗܘܐ. ܐܝܕܐ ܕܝܠܗ ܥܕܢܐ ܒܝܬ ܐܝܟܐ ܝܗܘܐ، ܘܬܪܚ، ܒܪܘܚ، ܫܥܘܪܝ. ܗܙܪ ܝܬܘܢ؟ ܫܡܥܝܬܘܢ ܩܕ music ܥܒܪܝܬܘܢ، ܗܐ؟ ܬܝ، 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 ܬܝ. ܐܚܘܢܘ̈ܬܝ ܘܚܬܘ̈ܬܝ، ܐܘܐ ܙܘܓܐ ܚܠܝܐ ܐܕܝܘܡ ܒܬ ܫܪܐ ܚܝ̈ܐ ܚܕܬܐ. ܚܝܪ ܕܗܘ ܐܠܗܐ. ܡܝܩܪܐ ܡܝܪܙܐ ܢܘܪܩܘ ܝܘܢܣ. ܠܐ، ܠܐ، ܠܐ ܝܘܢܣ. ܡܐ ܠܐ، ܝܘܢܣ. ܝܘܗܢܣ، ܝܘܗܢܣ. ܝܘܕ ܙܩܦܐ ܝܥܩܘܒ، ܙܩܦܐ ܪܝܫ ܘܘ، ܝܘܗܢܣ. ܐܘܐ ܝܘܗܢܣ ܒܬ ܒܥܝܢ ܓܝܘܪܓܝܣ. ܐܗܐ ܡܝܩܪܬܐ ܐܪܫܠܘܣ ܗܡܒܪ ܣܘܢ. ܐܢܫܐ ܕܗܡܙܡܬܘܢ، ܗܡܒܪܣܘܢ. ܐܪܫܠܘܣ ܗܡܒܪܣܘܢ ܡܓܪ ܗܝܟ. ܠܐ ܗܝܟ، ܕܝܟ، ܡܓܪ ܕܝܟ. ܐܪܫܠܘܣ ܗܡܒܪܣܘܢ ܡܓܪ ܕܝܟ. ܐܪܫܠܘܣ ܡܓܪ ܕܝܟ ܗܡܒܪܣܘܢ ܡܓܪ ܕܝܟ. ܝܘܗܢܣ. ܝܘܗܢܣ ܕܗܘܐ ܣܘܪܓܐ ܡܢ ܕܝܢ. ܒܒܐ ܡܓܪ ܕܝܟ ܐܝܬܠܘܟܘܢ ܒܒܝ. ܐܢ ܐܝܬ ܠܐܟܐ ܚܕ ܐܢܫܐ ܕܠܐ ܝܠܗ ܪܙܝ ܒܬܡܡܬܐ ܕܐܘܐ ܓܘܪܐ ܫܕܢܪ. ܡܘ ܝܠܗ ܩܨܬ؟ ܐܢܐ ܒܚܫܒܢ ܐܘܐ ܕܝܐ ܗܠ ܠܐ ܡܨܐ. ܠܐ ܡܨܐ ܝܥܢܝ ܡܘ؟ ܠܐ ܡܨܐ ܝܥܢܝ ܠܐ ܡܨܐ. ܝܥܢܝ ܡܘ ܠܐ ܡܨܐ؟ ܝܥܢܝ ܠܐ ܡܨܐ. ܠܐ ܡܨܐ ܬܡܡ ܠܗ ܘܓܒܘܬܗ. ܗܕܘ ܐܢܐ ܚܙܝܚ. ܒܩܠܐ ܠܐ ܝܠܗ ܡܣܝܟܠܐ. ܢܝܡܘ، ܐܝܬܠܟ ܚܕ ܡܢܕܝ ܕܩܪ ܩܐ ܡܪܐ ܡܘܪ، ܪܫܟ ܓܘ ܘܓܒܝܬܝ ܠܐ ܬܨܠܐ. ܡܝܩܪܐ ܡܝܪܙܐ، ܪܙܝ ܝܘܬ ܩܒܠܬ ܠܗ ܐܪܫܘ ܒܟܬܐ ܩܐܠܘܟ؟ ܠܐ ܐܡܝܪܝ ܩܐܠܘܟ، ܐܘ ܐܚܟܝ ܠܫܢܐ ܝܠܗ ܒܝܗ. ܡܝܩܪܐ ܡܝܪܙܐ. ܡܝܪܙܐ، ܐܝܐ ܐܢܫܐ ܒܣܦܪܐ ܝܠܗ ܓܘܐ. ܡܐ ܒܘܩܪ؟ ܪܙܝ ܝܘܬ ܩܒܠܬ ܠܗ ܐܪܫܘ ܒܟܬܐ ܩܐܠܘܟ؟ ܝܐ ܡܘܕܝ ܒܘܩܪܐ ܦܠܝܛܐ ܝܠܗ ܒܒܝ؟ ܐܡܪ ܡܘܕܝ ܒܒܐ ܕܒܒܝ ܚܝܠܐ 12 ܟܠܝܐ ܠܐܟܐ. ܐܢܝ ܣܘܪܝܐ ܡܝܐ. ܚܫܒܬܐ ܣܢܝܐ ܣܢܝܐ. ܐܢܬ ܡܢܟܝ ܐܝܐ ܠܐ ܩܕ ܟܝܟܝ. ܒܩܪ، ܒܩܪ. ܡܚܡܨܠܗ. ܪܙܝ ܕܩܒܠܬ ܠܗ ܐܪܫܘ ܒܟܬܐ ܩܐܠܘܟ؟ ܐܝ! ܩܡܘ ܬܪܝ ܕܢ̈ܐ ܕܡܩܡܠܝ ܒܘ ܡܢܝ؟ ܬܪܝ ܬܢܠܢܬܘ ܚܪܒܐ ܝܗܘܐ. ܡܝܩܪܬܐ ܐܪܫܠܘܣ. ܐܝ، ܐܢܐ ܪܙܝ. ܒܟܬܐ ܕܣܦܪ ܒܩܪܢܟ ܚܪܬܐ ܓܘܘܒ. ܐܢܬ ܠܐ ܝܕܥܢ ܡܘ ܒܩܪܬ ܠܗ. ܡܝܩܪܐ ܡܝܪܙܐ ܡܘܪ ܒܪܐ ܒܪܝ. ܒܠܐ ܒܒܝ. ܠܐ، ܐܢܐ ܐܡܪܢ ܐܢܬ ܡܓܘܒܬ ܡܘܕ ܐܡܪܢ ܒܠܐ ܒܒܝ. ܓܘܘܒܢ ܡܘܕ ܐܡܪܢ ܒܠܐ ܒܒܝ. ܐܢܐ ܪܙܝ ܝܘܢ. ܐܢܐ ܪܙܝ ܝܘܢ. ܩܒܠܢ ܐܪܫܘ ܒܟܬܐ ܩܐܠܝ. ܩܒܠܢ ܐܪܫܘ ܒܟܬܐ ܩܐܠܝ. ܘܩܒܘܠܐ ܝܘܢ ܘܡܡܘܝܐ ܝܘܢ. ܩܒܘܠܐ ܝܘܢ ܘܒܠܒܘܝܐ ܝܘܢ. ܩܘܠܐ ܕܚܠܬܝ. ܩܘܠܐ ܕܚܠܬܝ ܗܡ ܠܐ ܝܠܗ ܡܬܐ. ܠܐ ܫܒܩܢ ܒܟܬܝ ܝܢ ܦܪܫܢ ܡܢܗ. ܠܐ ܫܒܩܢ ܒܟܬܝ ܝܢ ܫܚܠܦ ܡܢܗ، ܡܘܕܝ؟ ܐܠܐ ܐܢ ܗܘܐ ܠܗ ܟܝܩܐ ܝܢ ܒܠܩܐ. ܐܠܐ ܐܢ ܗܘܐ ܠܗ ܡܝܩܐ ܝܢ ܫܠܩܐ. ܘܐܢ ܫܘܪܐ ܠܗ ܡܐܟܘܠܝ ܡܢܕܝܢ̈ܐ ܫܘܠܩܐ. ܐܠܐ ܐܢ ܗܘܐ ܠܗ ܡܢܕܝܢ̈ܐ ܫܘܠܩܐ ܘܒܠܩܐ. ܘܗܪ ܡܢܝ ܦܠܛܚ ܒܫܪܝܐ ܡܣܡܘܩܐ. ܗܪ ܡܢܝ ܦܠܛܚ ܒܫܪܝܐ ܡܚܡܘܩܐ. ܘܗܪ ܒܝܠܝ ܫܩܐ ܒܫܪܝܐ ܬܩܬܘܩܐ. ܗܪ ܒܝܠܝ ܫܩܐ ܒܫܪܝܐ ܫܩܫܘܩܐ. ܘܐܢ ܐܡܪܝ ܚܨܝ ܘܠܐ ܩܡ ܦܪܚܐ ܠܗ. ܐܡܪܝ ܚܨܝ ܠܐ ܩܡ ܡܘܕܝ؟ ܘܐܢ ܐܡܪܝ ܟܘܣܝ ܘܠܐ ܩܡ ܣܪܩܐ ܠܗ. ܐܢ ܐܡܪܝ ܟܘܣܝ ܠܐ ܩܡ ܣܪܩܐ ܠܗ، ܗܪ ܠܐ ܣܪܩܢ ܒܓܢܝ. ܘܐܢ ܐܡܪܝ ܒܣܐ ܘܠܐ ܕܒܪܗ ܦܘܡܗ. ܠܐ ܕܒܪܗ ܦܘܡܗ. ܘܐܢ ܐܡܪܝ ܒܣܐ. ܘܐܢ ܐܡܪܝ ܒܣܐ. ܝܢ ܕܡ ܢܓܣܬܢ. ܝܢ ܕܡ ܢܓܣܬܢ. ܟܝ ܕܠܐ ܝܡܗ. ܟܝ ܕܠܐ، ܩܡ ܝܡܟ ܦܝܫܐ ܝܠܗ. ܘܐܢ ܐܡܪܝ ܒܣܐ ܘܠܐ ܕܒܪܗ ܦܘܡܗ. ܐܢ ܐܡܪܝ ܒܣܐ ܠܐ ܕܒܪܗ ܦܘܡܗ. ܘܐܢ ܐܬܐ ܠܝ ܒܝܬܐ ܘܠܝܬ ܐܟܠܬܐ ܘܫܬܝܬܐ. ܐܬܐ ܠܝ ܒܝܬܐ ܘܠܝܬ ܐܟܠܬܐ ܘܫܬܝܬܐ. ܘܐܢ ܚܙܐ ܠܝ ܒܝܬܐ ܬܘܣ ܘܫܚܬܢܐ. ܒܝܬܐ ܬܘܣ ܘܫܚܬܢܐ. ܘܐܢ ܒܝܠܝ ܦܟܐ ܘܕܒܩ ܠܗ ܡܗܢܐ. ܐܢ ܒܝܠܝ ܦܟܐ. ܐܢܐ ܒܚܫܒܢ ܐܝܐ ܒܘܪܟܐ ܚܕ ܫܒܬܐ ܐܚܪܬܐ ܠܐ ܩܛܥܐ. ܐܢܐ ܓܘ ܚܝܝ ܗܕܟܐ ܒܘܪܟܐ ܒܝܬ ܙܪܘܒܠ ܠܐ ܚܙܝܬܐ. ܓܡܪܐ ܝܠܗ ܝܢ ܓܘܢܓܪܐ؟ ܡܝܩܪܬܐ ܐܪܫܠܘܣ ܡܪ ܒܪܐ ܒܪܝ. ܐܢܐ ܪܙܝ ܝܘܢ ܩܒܠܢ ܡܪܙܐ. ܐܢܐ ܪܙܝ ܝܘܢ ܩܒܠܢ ܡܪܙܐ ܓܘܪܐ ܩܬܝ. ܠܐ ܫܒܩܢ ܝܢ ܦܪܫܢ ܡܢܗ. ܠܐ ܫܒܩܢ ܝܢ ܦܪܫܢ ܡܢܗ. ܘܐܢ ܩܡ ܡܚܝ ܠܝ. ܐܢ ܩܡ ܡܚܝ ܠܝ، ܥܝܢܘ ܦܢܛܡ. ܘܐܢ ܩܡ ܥܓܙ ܠܝ. ܘܐܢ ܩܡ ܥܓܙ ܠܝ، ܣܡܐ ܡܩܠܡܐ. ܘܐܢ ܠܐ ܩܡ ܠܗ ܒܘܓܒܘܬܗ. ܣܦܪܝܬܘ. ܘܐܢ ܠܐ ܩܡ ܠܗ ܒܘܓܒܘܬܗ، ܓܘ ܙܒܠܐ ܪܦܢܐ. ܘܐܢ ܠܐ ܩܡ ܙܒܢ ܠܝ ܟܘܡܐ ܕܒܥܝܢ. ܘܐܢ ܠܐ ܩܡ ܙܒܢ ܠܝ ܟܘܡܐ ܕܒܥܝܢ، ܒܠܐ ܕܪܕܓܢܐ. ܘܐܢ ܠܐ ܩܡ ܚܫܘ ܠܝ. ܘܐܢ ܠܐ ܩܡ ܚܫܘ ܠܝ، ܒܠܐ ܒܚܫܠܢܐ. ܘܐܢ ܠܐ ܩܡ ܡܚܕܝ ܠܝ. ܘܐܢ ܠܐ ܩܡ ܡܚܕܝ ܠܝ، ܪܫܐ ܨܠܚܢܐ. ܐܘܦ! ܐܘܦ! ܐܝ ܐܢܐ ܠܐ ܩܒܠ ܗܕܟܐ ܒܘܪܟܐ. ܥܕܢܐ ܐܬܝܬܐ ܕܐܘܪܣܢܝܐ. ܡܘ ܒܥܝܢܐ ܟܠ ܓܢܐ ܬܪܝ ܬܠܬܐ ܚܒܪ̈ܐ ܝܢܐ. ܐܝܟܐ ܡܝܟܐ ܐܝ ܐܢܐ ܩܐ ܕܐܟܝ ܐܝܟܐ. ܐܕܝܐ ܐܚܬܘܢ ܩܡܘܕܝ ܒܥܝܬܘܢ ܡܚܪܒܝܬܘܢ ܠܗ ܩܨܬ؟ ܘܠܐ ܚܪܩܐ. ܚܬܝ ܐܝܐ ܘܠܐ ܛܪܦܐ ܛܪܦܐ ܡܚܕܘܪܐ. ܦܪܩܐ ܒܘܪܟܐ ܘܣܪܚ ܐܚܪܢܐ ܒܬ ܗܘܝܐ ܓܒܝܪܬܐ. ܗܠ ܡܪܝܬ. ܐܘܐ ܟܬܒܐ ܕܒܐܝܕܝ ܘܒܐܝܕܘܟ ܚܛܪܓܡ ܝܬ ܕܡܓܒܘܪܐ ܐܢܫ̈ܐ ܝܠܗ. ܝܥܢܝ ܡܠܐ ܡܥܢܝܘܟ؟ ܡܥܢܝܘܗ ܝܠܗ ܐܘܐ ܟܬܒܐ ܕܡܘܕܝ ܝܠܗ؟ ܟܬܒܐ ܕܓܕܢ̈ܐ. ܡܥܢܝܐ ܟܬܒܐ ܕܐܘܪ̈ܚܬܐ. ܡܠܐ ܐܘܪ̈ܚܬܐ. ܐܘܪ̈ܚܬܐ ܕܡܘ؟ ܩܡܘ ܚܘܠܝܬ ܫܕܘܪܢ ܠܗܡܕܢ؟ ܡܢ ܣܘܪܝܐ ܡܘ ܝܢܐ ܒܒܝ؟ ܟܡܐ ܣܘܕܝܬ̈ܐ ܢܦܠܝ ܠܐܘܪ̈ܚܬܐ. ܕܝܬܘܢ ܚܕ ܕܘܟܬܐ ܫܡܘܛܘܢ ܠܐܩܠܘܟܘܢ ܐܚܪܢܐ ܡܘܬܝ ܠܐܠܘܟܘܢ. ܗܠܐ ܡܪܝ، ܐܢܬ ܡܘܕܝ ܐܘܪ̈ܚܬܐ ܒܥܝܬ ܡܠܦܬ ܠܢ؟ ܐܘܪ̈ܚܬܐ ܕܓܒܪܐ. ܡܫܐ، ܐܢܐ ܐܪܒܥܐ ܕܐܢܝ ܓܒܝܪܬܐ ܝܘܢ ܩܐ ܕܝܝ ܡܠܦܬ ܐܘܪ̈ܚܬܐ. ܚܘܓܡܐ ܗܘܢܐ ܒܪܝܫܐ ܚܘܫ. ܚܙܝ ܐܡܪܢܟ، ܚܙܝ ܐܡܪܢܟ، ܐܢܐ ܒܥܒܕܢ ܗܘ ܡܢܕܝ ܕܝܕܥܢ. ܐܝ ܗܪ ܡܗܝܢ ܝܕܥܬ ܥܒܕܬ ܚܕ ܡܢܕܝ. ܥܙܝܙܬܝ، ܥܙܝܙܬܝ، ܐܢܐ ܩܘܪܒܢܟ، ܕܘ ܫܒܘܩ ܥܒܕ ܠܗ ܒܘܪܟܐ. ܥܒܕ ܠܗ ܒܘܪܟܐ ܘܦܪܩ ܠܗ ܡܩܪܩܦܬܐ. ܕܪܘܬ ܗܘܢܝ ܩܪܝ ܘܦܪܘܩ. ܐܘܪ̈ܚܬܐ ܚܬܐ ܕܓܒܪܐ ܛܒܘܝܐ ܝܠܗ. ܫܘܠܐ ܒܥܝܐ ܦܠܛܐ ܩܬܝ. ܕܩܪܝ ܚܘܢܝ، ܩܪܝ، ܩܪܝ. ܗܘ، ܡܫܟܚܬ ܠܢ ܚܕܟܐ ܐܘܪ̈ܚܬܐ ܕܓܒܪܐ ܟܣܡܐ، ܗܐ؟ ܣܒܒ ܐܢܐ ܠܐ ܐܬܝ ܣܘܕܝ، ܥܒܪܢ ܓܘ highways. ܡܐ، ܗܠܝ ܚܒܟܝ. ܐܘܝܐ! ܪܒܐ ܒܣܡܬܐ ܝܗܘܐ. ܪܒܐ ܒܣܡܬܐ ܝܗܘܐ. ܝܡܐ ܕܘܒܐ ܕܠܝ ܚܒܟܝ. ܠܐ ܒܠܐ ܩܪܝ ܘܦܪܘܩ. ܝܐ ܐܠܗܐ ܛܒܐ ܡܠܝܐ ܡܪ̈ܚܡܐ، ܒܪܟ ܠܗ ܐܗܐ ܙܘܓܐ ܒܘܬ ܚܛܪ ܕܐܠܗܐ. ܣܒܒ ܐܢ ܚܕ ܡܢܕܝ ܚܫ ܠܗ ܒܛܝܠܐ، ܘܐܢܐ ܒܚܫܒܢ ܗܪ ܒܬ ܐܙܠ. ܐܠܗܐ ܒܬ ܐܟܠܢ ܠܗ ܡܘܫܬܐ. ܝܐ ܐܠܗܐ ܢܛܘܬ ܠܗ. ܡܘ ܗܘܐ ܠܗ، ܡܘ ܗܘܐ ܠܗ؟ ܗܝܟ ܡܢܕܝ ܡܪܙܐ، ܠܐ ܙܕܥ، ܠܐ ܙܕܥ. ܝܐ ܐܠܗܐ ܢܛܪܬ ܠܗ ܐܝܐ ܬܘܡܐ ܒܪܚܡܘܟ ܘܠܐ ܫܒܩܬ ܟܘ ܙܝܢܐ ܩܝܬܐ ܒܝܗ ܐܝܟ ܕܐܝܬܠܗ ܡܕܢܩܢ ܡܢܗ. ܘܗܪ ܒܗܝ ܥܕܢܐ ܢܛܪܬ ܠܗ ܐܝܐ ܟܠܘ ܒܘܩܬܐ ܘܫܦܝܪܬܐ ܘܠܐ ܡܚܙܬ ܠܗ ܟܘ ܚܫܐ ܘܡܪܥܐ. ܘܗܕܝܐ ܐܙܠܝܬܘܢ ܐܝܟ ܓܘܪܐ ܘܒܟܬܐ. ܗܠܐ ܠܐ ܦܪܝܩܐ، ܗܠܐ ܠܐ ܦܪܝܩܐ، ܗܠܐ ܠܐ ܦܪܝܩܐ، ܗܠܐ ܠܐ. ܗܠܐ ܠܐ ܝܠܗ ܦܪܝܩܐ، ܠܐ، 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 ܠܐ. ܝܐ ܠܐ ܢܛܪܘܟ ܡܝ. ܘܗܕܝܐ ܚܘܒܐ ܕܟܠܗ ܝܬܘܡ̈ܐ، ܐܢܝ ܕܠܝܬ ܠܗܘܢ ܐܢܫ̈ܐ ܘܚܙܡܢ̈ܐ، ܘܟܠܗ ܣܒ̈ܐ ܘܣܒܝܬ̈ܐ ܕܝܢܐ ܦܝܫܐ ܓܘ ܓܕܢ̈ܐ، ܫܬܚ ܠܗ ܐܘܐ ܚܡܪܐ ܕܐܕܝܐ ܓܢܘܢ ܓܘ ܕܘܠܡܬܐ ܕܕܘܟܬܘܪ. ܟܠܗ ܘܪܩܝ. ܗܐ، ܡܚܝ ܠܘܟ ܦܘܡܐ، ܗܐ. ܢܝܚܐ، ܢܝܚܐ. ܝܠܗ، ܡܟܠܗ. ܗܠ، ܗܠ. ܒܬ ܡܚܝܬ ܚܕ ܦܘܡܐ، ܗܐ؟ ܒܣܐ، ܒܣܐ. ܠܐ ܦܪܩ ܠܗ ܐܘܐ. ܐܕܝܘܡ ܒܬ ܗܘܐ ܠܗ ܥܙܝܡܐ. ܐܘܐ ܐܕܝܐ ܫܘܠܐ ܒܬ ܗܘܐ. ܚܠܬܝ ܫܠܘ. ܒܝܢܐ ܒܪܬܝ. ܘܠܐ ܚܕ ܐܢܫܐ ܐܬܝܐ ܩܡ ܬܪܥܐ ܒܝܬܐ ܕܛܒܝܥܐ. ܠܐ، ܐܕܝܘܡ ܠܐ ܝܠܗ ܝܘܡܐ ܕܦܩܐ. ܐܡܝܪܝ ܩܬܘ ܐܕܝܘܡ ܠܐ ܝܠܗ ܝܘܡܐ ܕܦܩܐ، ܐܢܐ ܠܐ ܫܡܥ ܠܗ. ܐܡܝܪܝ ܐܢ ܠܐ ܐܙܠܬ ܡܚܒ ܩܪܝܐ ܠܗܘܢ ܦܘܠܝܣܐ. ܐܡܝܪܝ ܐܢ ܒܥܝܬ ܐܘܦ ܥܣܟܪ̈ܐ ܐܢܓܠܣܢܝ̈ܐ ܩܪܝ ܠܗ. ܕܘ ܚܘܫ ܥܒܪ ܒܪܬܝ، ܚܘܫ ܥܒܪ، ܐܘܐ ܟܠ ܬܪܥܐ ܝܦܢܐ ܬܗܘܐ. ܚܙܝ ܒܪܬܝ، ܫܒܘܩ ܠܗ ܥܒܪܐ ܚܕ 10 دقيقة، ܚܪܬܐ ܐܢܐ ܬܢܝܢܐ ܦܠܛܐ. ܣܝܪܟܝ، ܐܕܝܘܡ ܚܠܦܚ. ܡܢ ܝܘܡ ܒܬܪ ܐܢܐ ܠܐ ܒܥܝܢ ܚܙܢ ܐܢܫ̈ܐ ܕܐܝܬܠܗ ܚܕ ܬܠܬܐ ܒܝܬܝ، ܗܐ؟ ܪܒܐ ܨܦܝܝ. ܐܝ، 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 ܦܠܝ ܐܢܐ. ܐܘ، ܐܝܐ ܡܐ ܝܠܗ؟ ܐܝ، ܐܝ، ܫܪܝ ܐܢܐ. ܐܝܐ ܐܡܪܬ ܪܘܚܐ ܩܒܘܠܐ ܝܠܗ. ܐܝ، ܐܝ، ܩܛܡܐ ܒܪܝܫܝ. ܢܝܚܐ، ܢܝܚܐ، ܡܐ ܠܟ، ܡܐ ܠܟ، ܘ، ܘ، ܐܝ، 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 ܐܝ. ܐܘܐ ܕܝܠܗ ܒܐܬܝܐ، ܡܩܥܕ ܚܦܠܛ ܠܗ ܐܘܩܝ. ܐܝ، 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 ܒܠܐ ܐܢܐ ܠܝܬ ܠܝ ܫܘܠܐ، ܠܝܬ ܠܝ ܫܘܠܐ. ܐܢܐ ܕܐܡܪܢ ܐܢܐ ܡܢ ܪܘܩܐ ܠܝ ܒܪܙ. ܒܠܐ ܐܢܐ ܕܐܡܪܢ ܠܐ ܝܕܥܢ ܘܠܐ ܝܕܥܝܢܝ. ܘܐܢܐ ܡܘ ܐܡܪܢ ܐܢܐ ܪܫܝ. ܡܪܢ ܗܘܐ ܠܝ ܥܫܩ ܥܠܗ ܘܓܪܓ ܓܘܪܢܗ. ܐܝ ܘܚܪܬܐ؟ ܚܪܬܐ ܟܠ ܡܢܕܝ ܕܒܥܝܐ ܥܒܕܐ ܬܥܒܕܐ. ܠܐ، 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 ܠܐ. ܐܢܐ ܚܝܠܐ ܕܥܒܕܐ ܬܥܒܕܐ ܠܝܬ ܠܝ. ܐܢܐ ܚܪܐ ܒܣܡܚܝܐ ܝܢܐ ܒܫܪܝܐ ܝܢ ܡܘܕܝ. 10 ܦܪ̈ܝܫܐ ܥܒܕܐ ܝܢܐ ܗܠ ܕܝܢܐ ܓܡܘܥܐ ܡܢܕܝܢ̈ܐ. ܗܠܐ ܠܐ ܡܢܫܝܬ ܪܒܐ ܓܗ̈ܐ ܙܒܪ ܬܪܩܝ ܠܐ ܦܪܝܫܐ ܝܢܐ ܬܪܝ ܬܠܬܐ ܡܢܕܝܢ̈ܐ ܠܐ ܡܘܝܐ. ܠܐ ܙܕܥ، ܠܐ ܙܕܥ، ܐܢܫܐ ܒܐܘܪܙܐ. ܐܝ، ܒܓܪܒܢ. ܘܐܠܗܐ ܐܘܐ ܕܝܠܗ ܒܐܬܝܐ ܪܥܘܢ ܝܠܗ. ܕܘ ܡܪܙܝܐ ܓܪܝ ܥܠܘܟ ܡܪܙܐ. ܕܘ ܡܪܙܝܐ، ܕܘ ܡܪܙܝܐ. ܗܕܝܐ ܒܬ ܥܒܕ ܠܗ ܚܕ ܣܦܐ ܒܪܝ. ܐܣܝ، ܟܢܬ ܘܝܢ ܫܘܪܝ ܠܝ ܚܒܘܢܐ. ܡܒܝܘܢܐ ܒܬ ܗܘܝ ܗܘ ܩܛܥܐ ܕܡܫܚܢܬܐ ܡܘܢܫܝܐ ܓܘ operation. ܡܝܫܐ، ܗܐ. ܐܢܐ ܚܠܦܐ ܩܘܪܒܢܟ، ܡܝܬܝ ܠܗ ܐܝܐ ܟܘܪܣܝ ܕܐܝܬ ܠܗ ܡܪܙܐ، ܡܝܬܝ. ܠܐ ܙܕܥ ܡܪܙܐ، ܠܐ ܙܕܥ. ܬܘ، ܬܘ ܐܝܐ ܟܘܪܣܝ، ܬܘ. ܬܘ، ܬܘ، ܬܘ. ܐܫܘ ܒܬ ܠܐܟܐ، ܬܘ ܒܬ. ܣܝ ܕܐܟܝ ܗܪ ܗܘܡܐ ܝܠܗ ܚܣܝܣܐ. ܣܝ ܕܐܟܝ؟ ܡܝܬܠܝ ܘܚܝܠܝ ܛܘ ܒܪܟ. ܒܝܬܐ ܗܘܐ ܕܡܝܬܐ، ܡܘ ܗܘܐ ܠܘܟ ܒܠܐ ܒܪܝܫܢ؟ ܡܘܕܝ ܥܒܕܚ؟ ܐܬܝܬܢ holiday. ܘܐܢܐ ܟܡܐ ܥܕܢܐ ܠܐܟܐ؟ ܡܢ ܕܗܘ ܝܘܡܐ ܕܩܡ ܫܒܩܬ ܠܝ ܘܚܫ ܠܟ ܦܠܚ ܒܪܐ، ܗܕܝܐ ܬܢܝܢ ܗܐ. ܗܠܐ ܡܘܪܝ ܒܝܬܐ ܟܡܐ ܥܕܢܐ ܐܝܬܠܟ ܠܐܟܐ؟ ܗܕܝܐ ܠܐ ܝܠܗ ܥܕܢܐ ܕܐܝܐ ܗܡܙܡܬܐ، ܓܘܓ ܐܙܚ، ܓܘܓ. ܐܝܟܐ ܕܐܙܚ؟ ܐܝ ܕܘܟܬܐ ܕܐܝܬ ܗܘܐ ܙܒܢܐ ܠܗ ܚܫ ܠܟ ܦܠܚ ܒܪ ܒܘܣܡܐ ܚܕ 30 ܫܢ̈ܐ. ܦܚܠܬܐ ܐܢܐ ܠܐ ܝܕܥܢܟ ܠܐ ܝܕܥܬ ܠܝ. ܕܦܘܫ ܒܫܝܢܐ. ܡܘܠܕ ܒܫܡܥܐ، ܗܐ؟ ܚܕܪܘܟ، ܚܕܪܘܟ، ܫܪܪܘܟ، ܫܪܪܘܟ. ܐܝܢܐ ܡܐ ܒܥܝܬ؟ ܠܝܬ ܡܚܒܐ ܒܪ 30 ܫܢ̈ܐ ܐܬܝܬ ܒܪܟܚܐ ܐܝܕܝ ܘܐܩܠܝ؟ ܐܫܝ، ܡܫܡܥ ܠܝ. ܡܫܡܥ ܠܝ. ܗܠܐ ܡܙܘܡܐ ܕܠܝܬ ܡܚܒܐ. ܐܬܝܠܗ، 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 ܐܬܝܠܗ. ܡܪܝ ܗܘ ܡܘܕܝ ܝܠܗ؟ ܒܟܬܝ. ܒܟܬܐ ܕܚܘܢܝ. ܚܘܢܝ ܒܟܬܝ. ܩܡܘ؟ ܠܐ ܗܝܟ. ܐܢܐ ܕܘܙ، ܐܢܐ ܟܡܐ ܫܢ̈ܐ ܦܪܝܫܢ ܡܢܟܝ، ܐܝܢܐ ܓܘ ܚܝܝ ܗܝܟ ܠܐ ܢܣܪܝ ܝܘܚ. ܚܫܢ ܚܢܝܢܐ ܒܢܬܝܬܘ. ܘܕܟܪܝܐ ܕܠܐ ܡܢܫܝܐ، ܐܢܬ ܗܠܐ ܒܟܬܝ، ܗܠܐ ܒܫܡܝ. ܠܐ، ܠܐ ܝܘܢ، ܩܡܘ ܚܠܢ ܛܦܘ. ܙܟܢܝܢ ܚܘܩܝ، ܐܢܐ ܡܢܟܝ ܦܪܩܬܢ، ܠܐ ܒܥܝܢ ܚܙܢܟܝ ܘܠܐ ܒܥܝܢ ܓܫܩܢ ܓܘ ܦܬܟܝ. ܐܪܟܝ، ܗܒܠܝ ܦܪܣܬ ܡܦܪܡܢܟܝ ܡܘ ܝܠܗ ܩܨܬ. ܦܚܠܬܐ ܚܠܚ ܦܪܣܬ ܠܐ ܙܒܢܚ. ܙܐ ܚܘܩܝ، ܐܢܐ ܗܝܟ ܡܢܕܝ ܠܐ ܒܥܝܢ ܫܡܥܢ. ܩܡܘ؟ ܩܐ ܟܝܦܝ. ܐܢܐ ܟܡܐ ܫܢ̈ܐ ܟܝܦܘܟ ܝܬܘܢ ܡܫܩܘܝܐ ܘܡܛܪܘܝܐ، ܠܐ ܝܠܗ؟ ܐܝ ܗܕܝܐ ܫܘܩܠܝܢܐ ܫܩܠܢ ܠܗ ܗܛܘܬܝ ܥܙܝܙܝ، ܡܢܘ؟ ܡܪܝ ܗܘ ܡܘ ܝܠܗ ܩܨܬ؟ ܩܐ ܩܨܬ ܝܠܗ ܒܝܠܝ ܘܒܝܠܗ، ܐܢܬ ܡܛܪܝ ܫܘܚܠܐ ܘܪܘܦܝ ܦܠܓܐ ܥܙܝܙܝ. ܠܐ، ܣܒܒ ܐܢܐ ܡܕܝܘܢܐ ܩܨܬܘ ܡܕܡܘܝܐ ܝܠܗ ܕܝܝ. ܐܝܓܗ ܟܠܗ ܦܪܝܡܐ ܕܟܘܒܘܝܐ ܡܕܡܝܢ ܘܕܠܐ. ܐܝ، ܒܫܢ، ܒܫܢ، ܒܫܢ. ܒܫܢ. ܒܠܐ ܟܪܝܬ ܠܗ. ܐܪܫܐ، ܝܥܢܝ ܩܡܘ ܟܠ ܐܢܝ ܝܘܡܢ̈ܐ ܣܘܕܢ̈ܐ ܡܘܪܝܪܐ ܡܘܕܠܐ ܒܥܝܬ ܡܚܝܬ ܠܗ ܒܪܦܣܐ؟ ܣܒܒ ܐܢܐ ܛܘܠܐ ܓܒܬܐ. ܡܚܢ ܒܪܦܣܐ، ܡܚܢ ܒܪܝܫܝ، ܐܢܬ ܠܐ ܝܠܗ ܫܘܠܘܟ. ܙܐ ܐܪܟܝ. ܙܐ ܬܢܝܢ ܚܘܩܝ، ܐܝܟܐ ܕܝܬ ܗܘܐ ܚܘܫ ܬܡܐ. ܐܢܐ ܟܣܠܝ ܚܕ ܡܢܕܝ ܠܐ ܡܫܟܚܬ. ܐܝܐ ܒܠܫܢܐ ܕܣܘܪܝܬ ܩܪܝ ܠܗ ܒܬܪܝ ܗܘܐ ܠܗ ܡܝܬܐ. ܡܢܝ ܡܝܬ ܠܗ؟ ܒܒܐ ܕܢܝܡܐ ܕܦܪܘ. ܐܗܘ، ܟܡܐ ܝܥܢܝ ܡܘ ܝܠܗ ܡܥܢܝܐ؟ ܗܐ؟ ܡܘ ܝܠܗ ܡܥܢܝܐ؟ ܡܥܢܝܐ ܝܠܗ، ܝܥܢܝ ܒܬܪܝ ܠܐ ܝܠܗ ܦܠܚܐ، ܕܐܢܬ ܡܘܬܦܨܠܐ ܐܘܪܙܐ ܕܝ ܦܪܡܝ. ܝܥܢܝ ܕܡܬܘ ܪܫܢ ܒܬܪܝ ܪܫܘܕܐ ܠܗ. ܠܐ ܝܠܗ ܦܠܚܐ، ܓܪܓ ܡܚܒܪܬ ܩܐ ܐܝ، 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 ܐܝ. ܐܪܫܝ، ܟܠ ܐܢܫܐ ܢܦܠ ܓܘ ܓܠܛܐ ܘܓܘ ܓܘܪܒܐ ܘܦܚܠ ܠܝ. ܠܐ، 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 ܠܐ. ܗܕܟܐ ܟܣܝܬܐ ܠܐ ܙܩܪܬ ܒܪܝܫܝ. ܠܝܬ ܒܢܚܦܬ ܝܬ ܒܛܠܒܐ ܟܣܝܬ̈ܐ ܡܢܝ. ܟܣܝܬ̈ܐ ܕܡܘ؟ ܟܠ ܓܢܟ ܚܕ ܟܣܬܐ ܩܡ ܝܗܒܬ ܠܝ ܩܕܡܬܐ ܘܦܐ ܦܘܪܦܛܐ ܘܟܠܗ. ܐܪܫܝ، ܚܪܬܐ ܡܚܕܪܢ ܠܗ ܦܬܝ ܚܪܬܐ. ܡܚܕܪܬ ܠܗ ܝܠܐ، ܡܚܕܪܬ ܠܗ ܚܕ ܡܥܢܝܐ ܩܐܠܝ ܠܐ ܝܗܒܐ. ܗܘ ܒܒܐ ܡܝܬ ܠܗ. ܡܐ ܡܝܬ ܠܗ؟ ܒܒܐ ܕܢܝܢܘ. ܝܐ ܕܣ ܦܚܛܝܬܘܢ ܠܗ. ܗܕܝܐ ܐܚܢܢ ܓܘ free country ܝܘܚ. Free country ܝܥܢܝ ܡܘ؟ ܝܥܢܝ ܕܝܬ ܒܛܠܒܐ ܚܕ ܡܢܕܝ ܡܢ ܢܩܒܐ ܘܐܝ ܠܐ ܝܠܗ ܪܙܝ، ܡܚܝܢܝ ܠܗ ܒܢܬܝܬܘܟ ܘܚܘܫ ܒܪܫܘ. ܫܠܝܡܐ ܒܬ ܗܘܐ؟ ܒܒܘܟ ܦܪܛܐ ܠܗ. ܒܒܝ ܐܢܐ. ܠܐ، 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 ܐܚܘܢܝ، ܠܐ، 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 ܡܐ، ܡܐ، ܒܒܝ، ܒܒܝ ܕܐܘܐ، ܒܒܝ ܕܐܘܐ، ܐܚܘܢܝ ܥܙܝܙܝ، ܒܒܝ. ܒܒܝ، ܒܒܝ، ܥܙܝܙܝ، ܒܒܝ، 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 ܒܒܝ. ܙܐ ܐܪܫܝ، ܙܐ ܐܪܫܝ، ܓܡܥܝ ܠܗ ܗܘܢܟ ܒܪܝܫܟ، ܐܢ ܩܡ ܟܪܝ ܘܪܝܕܝ ܒܕܒܩܐ ܗܐ. ܗܠ ܕܘܩܝ ܗܘܐ ܠܗ ܚܘܪܪܐ ܦܝܠܐ. ܙܐ ܐܘܩܝ، ܐܚܢܢ ܕܝܢ ܚܫܬܐ ܝܠܗ. ܗܝܓܗ ܐܚܢܢ ܕܝܢ ܦܝܫܬܐ ܝܠܗ. ܝܥܢܝ ܡܘ ܝܠܗ ܡܥܢܝܐ ܚܫܬܐ ܝܠܗ؟ ܚܫܬܐ ܝܠܗ ܝܥܢܝ ܚܫܬܐ ܝܠܗ، ܝܥܢܝ ܠܐ ܝܠܗ ܠܐܟܐ. ܝܥܢܝ ܡܘܕܝ ܠܐ ܝܠܗ ܠܐܟܐ؟ ܚܕ ܕܗܘ ܐܡܝܪܗ ܕܝܢ ܦܝܫܬܐ ܝܠܗ. ܡܢܝ ܗܘܐ ܝܬܝܒܐ ܠܐܟܐ ܘܚܫܬܐ ܝܠܗ؟ ܝܡܐ ܕܐܘܐ. ܐܝ؟ ܘܡܐ ܝܠܗ ܝܡܐ ܕܐܘܐ؟ ܠܐ ܝܕܥܢ. ܐܚܘܢܝ ܡܐ ܗܘܐ ܠܗ ܝܡܘܟ؟ ܝܡܘܟ ܡܐ ܗܘܐ ܠܗ؟ ܠܐ ܐܡܪܬ ܝܡܝ ܡܐ ܗܘܐ ܠܗ، ܗܐ؟ ܝܡܝ ܟܘܡܐ ܕܠܒܝ ܗܘܐ ܒܣ ܝܡܘܟ ܒܩܘܪܐ ܝܠܗ. ܩܡܘ؟ ܒܥܝܐ ܒܝܡܝ ܓܒܪ، ܗܐ؟ ܐܗܐ. ܗܠܐ ܕܪܣܬܐ ܝܠܗ. ܫܡܥ ܠܘܟ ܡܘ ܐܡܪ ܠܗ؟ ܠܐ، ܠܐ ܫܡܥ، ܡܘ ܐܡܪ ܠܗ؟ ܐܠܐ ܩܡܘ ܒܥܝܐ ܓܒܪ ܠܗ؟ ܟܡܐ ܫܢ̈ܐ ܝܠܗ؟ ܚܘܕܝ ܡܪܙܐ، ܚܘܕܝ ܝܡܘܟ ܟܡܐ ܫܢ̈ܐ ܝܠܗ؟ ܟܡܐ ܝܠܗ ܒܩܘܪܐ ܝܡܘܟ ܟܡܐ ܫܢ̈ܐ؟ ܐܢܐ ܡܐ ܒܬ ܝܕܥܢ ܝܡܝ ܟܡܐ ܫܢ̈ܐ ܝܠܗ؟ ܐܢܐ ܐܝܟ ܒܬ ܚܪܢ، ܝܕܥܢ ܐܝܢ ܒܘܫ ܣܘܪܬܐ ܝܗܘܐ ܡܢܝ. ܣܒܒ ܐܢܐ ܩܡ ܬܩܬܝ ܠܗ ܒܠܢ ܓܢܕܝܐ. ܡܪܐ ܠܐ ܝܠܗ ܪܒܐ ܓܘܪܬܐ، ܐܝܢܐ ܕܩܪܐ. ܝܥܢܝ ܡܢ ܡܘܕܝ ܓܒܢܝ ܕܩܪܐ؟ ܐܝܢܐ ܡܢ ܓܒܢܐ ܕܝܘܝܐ ܐܝܢ ܡܢ ܐܠܗ ܐܙܝ. ܐܝ، ܕܒܩܪ، ܒܩܪ. ܐܝ، ܡܘ ܒܩܪܢ؟ ܐܢܐ ܗܩܪܢ ܚܕ ܟܡܐ ܓܒܢܐ ܕܝܡܘܟ. ܠܐ، ܠܐ. ܒܩܪ ܓܘܪܬܐ ܝܠܗ، ܠܐ ܝܠܗ ܓܘܪܬܐ. ܥܙܝܙܝ، ܠܐ ܝܠܗ ܓܘܪܬܐ، ܒܣ ܠܐ ܬܘܬܢܐ ܡܐܝܟܐ ܝܠܗ ܚܘܝܕܐ. ܡܪܝ، ܡܨܢ ܒܩܪܢ ܠܘܟ ܚܕ ܒܘܩܪܐ؟ ܗܐ، ܗܐ. ܚܘܫ ܚܫܒܚ. ܗܐ. ܝܥܢܝ ܚܘܫ ܚܫܒܚ. ܗܐ، ܝܥܢܝ ܚܘܫ ܚܫܒܚ. ܝܥܢܝ ܚܘܫ ܚܫܒܚ. ܒܩܪܐ. ܝܥܢܝ ܡܥܢܝܐ ܝܠܗ ܐܢ ܝܡܐ ܕܗܘ ܝܠܗ ܪܙܝ. ܗܐ. ܐܢܬ ܓܘܪܬ ܠܗ. ܗܐ. ܘܗܠܐ ܡܒܥܝܬ ܙܐ ܐܘܦ ܩܝܡܚ ܒܓܘܪܢ، ܗܐ؟ ܠܐ، ܠܐ، ܝܡܝ ܝܘܝܫܐ ܕܦܝܫܐ. ܘܠܐ ܒܚܫܒܢ ܘܕܝ ܟܠܗ ܡܓܒܪ. ܚܕ، ܚܕ. ܗܠܐ ܡܪܝ ܝܡܐ ܕܗܘ ܐܝܟܐ ܝܠܗ؟ ܚܫܬܐ ܝܠܗ. ܗܐ، ܚܫܬܐ ܝܠܗ ܘܐܕܝܐ ܒܕܪܐ. ܗܐ، ܚܫܬܐ ܝܠܗ ܘܠܐ ܕܪܐ. ܚܙܝ ܐܢܬ ܚܘܫ ܡܚܕܪ ܚܕ ܥܝܢܐ، ܗܐ، ܐܢܐ ܗܕܝܐ ܩܬܢ. ܐܝܢܐ ܚܙܝ. ܗܐ. ܩܝܬܐ ܠܝܬ. ܠܐ، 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 ܠܐ ܙܕܥ. ܩܝܬܐ ܠܐ ܩܝܬܢ. ܐܝܢܐ ܐܢ ܐܬܝܬ ܠܐ ܒܩܝܬܢ، ܗܐ. ܩܝܬܬ. ܗܐ. ܡܪܙܐ، ܚܙܝ ܡܪܙܐ. ܗܐ. ܘܐܘܩܝ ܒܘܩܪܐ ܠܝܡܘܟ، ܐܡܪܬ ܝܡܝ ܝܘܗܐ ܝܠܗ. ܡܐ، ܡܢܝ ܐܪܫܝ؟ ܠܐ، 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 ܠܐ. ܢܝܡܘ، ܢܝܡܘ. ܢܝܡܘ؟ ܗܐ. ܐܡܪܝ ܢܝܡܘ ܝܡܝ ܝܠܗ. ܢܝܡܘ ܝܡܘܟ ܝܠܗ. ܝܠܗ ܕܟܬܘܪ، ܡܘ ܒܥܝܬ ܥܒܕܬ؟ ܐܢܬ ܠܝܬ ܠܘܟ ܫܘܠܐ، ܐܢܐ ܒܩܪܩܙܢ، ܠܝܬ ܠܘܟ ܫܘܠܐ. ܪܝܫܝܬܐ ܝܠܗ، ܪܝܫܝܬܐ. ܦܩܕ، ܦܩܕ. ܐܟ، ܬܡܬܪܙܢ ܝܥܢܝ. ܢܝܡܘ، ܢܝܡܘ. ܚܙܝ ܢܝܡܘ، ܒܩܪܢ ܚܕ ܒܘܩܪܐ ܐܝܢܐ ܓܘܘܒܬ ܠܝ ܕܘܙ. ܠܐ. ܐܢ ܢܦܠ ܠܗ، ܐܝܢܐ ܓܘܘܒܬ ܠܝ ܕܘܙ. ܓܘܘܒ، ܓܘܘܒ. ܐܢ ܢܦܠ ܠܗ، ܐܝܢܐ ܐܢܬ ܘܐܠܗ ܓܘܘܒܬ ܠܝ ܕܘܙ. ܐܠܐ ܡܢ ܓܘܘܒ ܕܒܩܪ ܦܪܘܩ. ܐܢ ܢܦܠ ܠܗ ܦܪܣܬ ܒܐܝܕܟ، ܓܘܪܬ؟ ܡܝܫܐ، ܘܝܠܗ ܐܝܬ ܚܕ ܡܢܕܝ ܡܒܝܘܢܐ ܚܘܬ ܠܫܢܘܟ، ܡܘܪ ܚܙܚ. ܢܝܡܘ، ܢܝܡܘ، ܥܙܝܙܬܝ، ܓܪܒ ܦܪܡܐ ܓܠܕܐ ܓܠܕܐ، ܐܝܬ ܠܟ ܐܫܬܐ ܘܬ ܓܘܪܐ ܝܢ ܠܐ؟ ܐܢ ܗܘܝܢ 70 ܫܢ̈ܐ ܐܚܪ̈ܢܐ ܒܫܬܐ ܠܐ ܓܘܪܐ ܐܝܟ ܕܝܘܟ ܡܢܕܝܢܐ. ܢܝܡܘ ܥܙܝܙܬܝ، ܘܝܢܐ ܩܣܡܬܟ ܡܛܝܬܐ ܗܠ ܟܣ ܦܘܡܟ ܠܐ ܡܚܝܠܐ ܦܪܦܣܐ. ܛܘܪܐ ܡܚܘܬ ܟܟܟ. ܡܘܕܝ ܣܦܪܐ ܐܢܫܐ ܡܝܠܗ ܚܕܘܫܐ ܛܝܡܬ ܠܗ. ܗܕܐ ܚܕܘܫܐ ܒܬ ܐܟܠܬ ܗܠ ܕܦܩܬ. ܡܘܪܝܐ ܒܠܘܟ ܒܙܕܥ ܠܐ ܐܡܪܬ ܠܝ. ܐܢܐ ܚܕ ܡܢܕܝ ܐܚܟܝ ܒܥܝܢ ܝܕܥܢ. ܐܢܬ ܡܢܓܣܬ ܢܦܣܟ ܡܘܦܬܚ ܠܗ ܩܐ ܓܘܪܐ ܠܚܫܒܐ ܠܐ ܚܫܒܬ ܠܝ ܚܕ ܡܢܓܣܬ ܠܘܚ ܠܘܟ. ܠܐ، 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 ܙܢܚ، ܠܐ، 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 ܠܐ. ܐܠܐ ܐܢܬ ܒܣܡܐ ܝܠܗ. ܐܘܐ ܐܘܩܝ. ܐܘܩܝ؟ ܙܐ ܐܡܪܢܘܟ، ܐܢܬ ܒܠܟܐ ܕܠܐ ܝܕܥܬ ܠܝ ܪܒܐ ܨܦܝܝ. ܐܘ، ܗܠܐ ܐܡܪܝ، ܐܢܬ ܫܬܝܬ؟ ܗܐ، ܒܠܐ ܫܬܝ. ܐܚܟܝ ܐܢܝ ܕܟܬܘܪ̈ܐ ܒܐܡܪܐ ܩܬܝ ܠܐ ܫܬܝܬ، no good for you, no good. ܗܐ، ܝܥܢܝ ܡܘ ܫܬܝܬ؟ ܝܥܢܝ ܡܘ ܫܬܝܬ؟ ܚܡܪܐ، ܥܪܩ، ܘܝܣܟܝ، ܪܡ، ܪܡܒܘ، ܡܠܝܒܘ، ܕܘܐ، ܟܐܝ، ܚܠܒܐ، soup، chicken flavor، ܝܢܣܘܢ، ܡܝ غريب. ܐܢܐ ܓܡܚܝ ܚܒܡܐ. ܐܘܐ ܡܘ ܝܠܗ؟ ܐܘܐ ܒܝܪܐ، ܒܝܪܐ. ܒܝܪܐ ܝܠܗ. ܐܘܐ ܡܘ ܝܠܗ؟ ܐܘܐ ܚܡܪܐ ܝܠܗ، ܒܥܝܬ؟ ܚܡܪܐ. ܐܘܐ ܬܝܪܝ ܫܘܟܠܛܐ. ܐܘܐ ܘܝܣܟܝ، ܘܝܣܟܝ ܒܥܝܬ؟ ܡܬܝ ܘܝܣܟܝ، ܡܬܝ ܘܝܣܟܝ. ܐܘܐ، ܐܘܐ، ܘܝܢ ܒܣܝܡܐ؟ ܐܘܐ ܪܝܫܐ، ܪܝܫܐ. ܚܙܝ ܐܡܪܢܘܟ، ܐܢܐ ܚܛܪ ܓܢܝ، ܐܝܐ ܝܡܘܟ ܩܡ ܓܘܪܐ ܠܝ، ܪܒܐ ܒܚܕܝܐ ܒܝܝ. ܐܢܐ ܝܡܝ ܓܘܪܐ ܠܘܟ، ܐܢܐ ܒܘܫ ܒܚܕܢ. ܩܡܘ ܡܚܡܨܢ ܗܕܟܐ ܒܒܐ ܗܘܐ ܠܝ. ܐܢܝ ܓܝܬܐ، ܐܢܝ ܡܡܬ، ܡܡܬ، ܡܡܬ. ܐܝܢܐ ܚܙܝ ܡܝܫܐ، ܐܢܐ ܠܐ ܒܥܝܢ ܦܠܛܢ ܚܝܢ ܚܒܪܬܝ. ܢܝܡܘ، ܐܝܐ ܠܐ ܩܪܝ ܠܗ ܚܝܢܘܬܐ. ܐܢ ܠܐ ܝܠܗ ܚܝܢܘܬܐ، ܒܣ ܡܘ ܝܠܗ؟ ܨܦܝܘܬܐ. ܗܐ، ܘܦܪܫܘ ܨܦܝܝ ܝܠܗ ܘܩܠܚ ܙܐ. ܗܝ ܒܕܘܪܐ ܩܐ ܕܗܘ ܕܒܥܝܐ، ܘܐܦܢ ܙܐ ܩܣܡܬܐ ܦܬܚܐ. ܗܘܝ، ܡܘ ܐܢܐ ܗܪ ܕܘܝܢ ܬܘܬܐ ܠܐܟܐ ܒܘܕܠܐ. ܗܠܐ ܡܪܝ ܡܘ ܝܠܗ ܗܪ ܒܪܐ ܒܪܚ. ܚܙܝ ܐܪܫܘ، ܚܙܝ. ܐܘܦ ܐܢܬ ܢܝܡܘ ܬܐ. ܘܐܘ ܩܝܡܐ ܒܕܘܢܐ ܣܘܕܐ ܝܠܗ ܐܬܝܢܐ ܡܚܠܬܝ ܢܝܡܘ. ܘܐܢܐ ܒܚܫܒܢ ܢܝܡܘ ܗܘܐ ܠܗ ܪܙܝ ܚܕ ܫܛܪܘܬܐ ܠܐ ܗܘܝ ܠܗ. ܐܢܬ ܓܘܪܬ ܡܝ ܦܬܐ ܘܗܘ ܡܝ ܦܬܐ ܐܚܪܬܐ. ܪܒܐ ܨܦܝܝ. ܚܙܝ ܐܢܬ ܐܚܟܝ ܚܕܟܡܐ ܗܡܙܡܢ ܫܛܒܐ ܘܦܬܚ ܠܗ، ܗܐ، ܐܢܐ ܗܕܟ ܩܬܝ. ܪܒܐ ܨܦܝܝ. ܗܐ، ܗܐ ܡܝܩܪܐ. ܐܢܐ ܚܕ ܝܡܐ ܐܝܬ ܠܝ. ܘܐܢܬ ܓܢܘܟ ܝܕܥܬ ܝܡܐ ܟܡܐ ܝܠܗ ܛܝܡܢܬܐ. ܪܒܐ ܕܘܙ ܝܠܗ. ܐܝܓܗ ܩܡܘܕܝ ܗܠ ܚܕܟܡܐ ܡܡܨܠܝ، ܡܡܨܠܝ. ܗܐ، ܕܐܟܝ ܝܠܗ ܒܪܚܫܐ ܠܩܕܡܐ؟ ܐܚܬܘܢ ܒܚܙܝܐ ܘܒܕܪܙܐ. ܠܝܬ ܣܬܝܡܐ ܓܘ ܚܝ̈ܐ ܚܒܪ ܠܢ ܚܙܝܐ. ܚܘܢܝ ܡܪܝܐ ܒܪܘܟ ܐܝܢܐ ܠܝ ܕܘܪܐ. ܐܝ 24 ܣܥܬ ܛܝܐ ܦܬܚܬܐ. ܒܝܬ ܣܬܝܡܐ، ܒܝܬ ܣܬܝܡܐ، ܐܬܢܐ ܠܘܟ، ܢܝܚܐ ܢܝܚܐ. ܕܐܕܝܐ ܠܐ ܐܝܬ ܫܘܪܐ ܒܪܘܟ. ܝܐ ܐܚܝ، ܚܠܝ ܟܡ ܛܝܠܚ ܡܝܡܐ ܕܐܘܐ. ܘܝܠܗ ܡܒܝܘܢܐ ܐܝܬ ܠܗ ܐܫܬܐ. ܝܡܘܟ ܐܝܬ ܠܗ ܐܫܬܐ. ܡܪܝ ܐܢܬ، ܗܘ، ܗܘ. ܡܪܝ ܐܢܬ ܩܝܡܐ ܕܓܪܬ ܝܢ ܩܝܡܐ ܕܐܘܐ. ܩܝܡܐ. ܦܪܩ ܠܟܝ ܫܡܢܝ ܗܡܙܡ. ܐܢܐ ܠܙܡ ܝܗܒܢ ܝܡܝ ܩܐܠܘܟ. ܐܚܟܝ ܐܝܬ ܠܝ ܬܪܝ ܫܪ̈ܛܐ. ܩܕܡܝܬܐ، ܐܝܢܐ ܠܐ ܟܪܒܬ، ܗܐ؟ ܐܘܐ ܫܡܘܟ. ܐܘܚܝ، ܐܘܚܝ. ܐܘܚܝ، ܐܘܚܝ. ܠܐ ܒܝܬܝܐ ܣܘܕܝ ܡܢ، ܡܬܠܝ. ܫܘܩܝ، ܫܘܩܝ. ܡܝ ܚܕ ܬܢܐ ܒܪܘܢ ܒܪܝ ܡܘ ܬܢܐ ܒܪܘܢ ܕܐܘܚܝ. ܫܘܩܝ، ܫܘܩܝ. ܩܕ ܗܪ ܗܘܝ ܠܝ ܐܚܘܢܐ ܙܥܘܪܐ ܡܬܚ ܠܝ ܫܡܗ ܦܪܝܕ. ܬܐ ܦܪܝܕ ܫܘܩܝ. ܪܒܐ ܨܦܝܝ، ܪܒܐ ܨܦܝܝ. ܐܘ ܕܬܪܝ؟ ܐܘ ܕܬܪܝ. ܐܘ ܕܬܪܝ. ܐܘ ܕܬܪܝ. ܐܢ ܐܢܐ ܝܠܗ ܪܙܝ ܕܐܬ ܓܘܪܐ ܩܝܡܗ، ܓܪܓ ܐܘܦ ܐܢܬ ܗܘܬ ܪܙܝ ܕܗܘ ܓܒܪ ܩܐ ܒܟܬܘܟ. ܪܒܐ ܨܦܝܝ، ܪܒܐ ܨܦܝܝ. ܐܝܢܐ ܚܙܝ ܐܪܫܘ، ܚܪܬܐ ܠܐ ܐܡܪܬ ܓܢܒ ܠܗ ܓܘܪܝ ܡܢܝ، ܗܐ؟ ܒܪܝܫܐ ܕܗܪܘܬܘ ܚܕ ܟܝܟ ܠܐ ܬܢܝܢ ܗܝܟ ܡܢܕܝ. ܐܝܢܐ ܕܝ ܡܝܩܪܐ، ܝܥܢܝ ܐܕܝܐ ܐܢܐ ܡܘܕܝ ܕܒܪܝ ܒܫܪܢ ܒܩܪܝܘܟ ܒܒܝ. ܗܘܢܢܐ! Sorry, Daddy, sorry, sorry. Apologize, apologize. ܐܢܐ ܒܚܫܒܢ ܐܚܪܢܐ ܠܐ ܝܠܗ ܠܙܡ ܡܪܝܚܚ ܠܗ ܩܨܬ. ܟܠ ܚܕ ܫܩܠܐ ܡܢܕܝܢ̈ܐ ܬܘܚ ܠܗ ܡܪܝܫܗ. ܐܢܐ ܪܙܝ ܝܘܢ، ܐܝܐ ܪܙܝ ܝܠܗ، ܐܘܐ ܪܙܝ ܝܠܗ، ܐܝܐ ܪܙܝ ܝܠܗ. ܝܠܐ، ܟܠ ܚܕ ܫܩܠܐ ܡܢܕܝܢ̈ܐ ܬܘܚ ܠܗ ܡܪܝܫܗ. ܢܝܡܘ ܒܬܐ. ܡܪܝ ܐܚܬܘܢ ܬܪܝ ܠܐ ܒܬ ܡܚܒܘܚ ܐܘܕܢܘܟܘܢ. ܠܐ، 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 ܠܐ. ܗܘ ܒܣܝܡܐ، ܐܢܐ ܝܕܥܢ ܐܝܟܐ ܡܦܪܚܢ. ܘܩܝ، ܕܘܟ. ܘܡܫܝܚܐ ܗܘܩܝ، ܐܝܐ ܐܚܟܝ ܦܠܛܐ ܡܗܩܘ. ܗܪܫܘ، ܗܪܫܘ. ܐܢܐ ܒܚܫܒܢ ܝܠܗ ܟܠ ܡܢܕܝ ܨܦܝ ܝܠܗ. ܐܬ ܙܐ ܫܩܠ ܠܗ ܗܘ ܡܢܕܝܢܐ. ܪܒܐ ܨܦܝܝ. ܡܝܪܙܐ، ܗܙܪ ܝܘܬ؟ ܫܐ، ܗܘܝܬ ܒܣܝܡܐ ܪܒܐ، ܥܙܝܙܝ، ܙܚܡܬ ܓܪܫ ܠܟ. ܚܝܠܐ ܕܐܠܗܐ، ܐܘܦ ܐܬ ܡܫܟܚܬ ܠܗ ܚܕ ܫܦܝܪܬܐ ܐܝܟ، ܡܘܕܝ ܗܘܐ ܫܡܟ؟ ܐܪܫܝ، ܐܪܫܝ. ܐܝܟ ܐܪܫܝ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ، ܠܐ ܝܘܢ ܒܝܙܪ ܡܢ ܝܡܝ. ܐܡܢ.